ལེ་ཇུ་ལེ། ཡ་ཡ་ཇུ་ལེ། ཚང་མ་ལ་ཨི་ཀ་སྐྱོད་ཅེས་སོ་མ་ཐུགས་རྗེ་ཆེ། ཏེ་ནེ་དེ་རིང་ཨི་ཀ་ནེ་ང་ཏང་ལ་དྭགས་སའེན་སི་ཕའུན་ཌེ་ཤན་ནེ་ཏེ་ནེ་དེ་རིང་ཀའོ་ཨི་ཀ་ང་ཏང་མང་མཁས་པ་མང་པོ་ན་ཌིས་ཀས་ཅོས་ཁས་ཀ་ད་ཌོག་ཊར་སོབ་དན་ནང་ཡང་མང་པོ་ནང་པོ་ཏེ་ནེ་ཨི་ཀ་ཏེ་ནེ་ང་ཏང་སའེན་སི་ཕོར་ལ་དྭགས་སོ་སའི་ཊི་ང་ཏང་ལེག་ཅར་སི་རིས་ཤིག་ང་སི་ཊཱཊ་ཅོས་ཏེ་ཏེ་ནེ་དེ་རིང་ཨི་ཀ་ང་ཏང་སྤི་ཀར་ཏེ་ནེ་ཨི་ཀ་སྐྱོད་དེ་ཏེ་ནེ་ཁོང་ཌོག་ཊར་ཚེ་རིང་སོབ་དན་སྐུ་མདུན། ཏེ་ནེ་ཁོང་ DRDO ན་མ་སི་ནི་ཡར་སའེན་ཊིསྚ་ཞིག་བཞུགས་ཏེ་ནོག། ཏེ་ནེ་དག་ས་ཁོང་Head of the Plant Science Division ཏེ་ཀ་ཀའོ་ང་ཏང་ཌི་ཧར་ཡ་ང་ངུལ་ན་ FRL ཞུ་བ་ཏེ་ལེ་ན་ཕྱག་ལས་མཛད་ད་ནོག། ཏེ་ནེ་ཁོང་གུན་ནེ་ན་ད་ཏེ་ནེ་ BSc Horticulture ན་མཛད་དེ་ཡོང་ཏེ་སྟིང་ང་ཏང་ MSc Molecular Biology and Biotechnology མཛད་དེ་ཡོང་ཏེ་སྟིང་ཁོང་ནེ་ PhD ཏེ་ནེ་མོ་ལི་ཀུ་ལར་བའི་ཡོ་ལོ་ཇི་ནང་ཏེ་ནེ་བའི་ཡོ་ཊེག་ནོ་ལོ་ཇི་གུན་ནེ་ནང་ང་ཏང་ཁོང་ནེ་ད་ཅི་ག་ཨེ་ཇུ་ཀེ་ཤན་ཀོ་ལི་ཕི་ཀེ་ཤན་ཞུས་ཏེ་ནོག། ཏེ་ནེ་དག་ས་ཚུགས་པ་ཁོང་ནེ་མང་ཆེ་རི་སརཆ་པེ་པར་ཁོང་སའེན་སི་ཕིལ་ན་60ཐལ་ཅིག་ཁོང་ནེ་མཛད་དོ། ཏེ་ནེ་ཁོང་ནེ་ཡང་རི་སརཆ་ང་ཏང་སྐོ་ལར་དང་ང་ཏང་ PhD ཕེ་ལོ་ཟེར་ཏེ་ཙོགས་ང་ཏང་དྲུག་ཞིག་གའིཌ་མཛད་དོ། ཏེ་ནེ་ཁོང་ནེ་ཨི་ཕིལ་མེ་ན་ལོ་མང་པོ་ཞིག་ཕར་ལ་ང་ཏང་ཕྱག་ལས་མཛད་དེ་ནོག། ཏེ་ནེ་ཨེག་རི་ཀལ་ཅར་ཧོར་ཊི་ཀལ་ཅར་ཕིལ་མེ་ན་ཏེ་ནེ་ཏེ་ནེ་ཁོང་ལ་འཛིན་རྟགས་བཏང་སྟེ་ང་ཏང་ཁོང་ལ་ཨི་ཀ་Fakhruddin Ali Ahmed Award ཁོང་ལ་ Outstanding Research in Tribal Farming Systems ཁོང་ལ་ Indian Council for Agriculture Research ཕྱོགས་ནེ་ ICAR ཕྱོགས་ནེ་ཁོང་ལ་2018 ནེ་ན་ཐོབ་པ་དང་། ཏེ་མན་པ་ཏེ་ནེ་ཁོང་ལ་ཡང་སའེན་ཊིསྚ་ཨེ་ཝརཌ་ཀའོ་ང་ཏང་2015ནེ་ང་ཏང་ཁོང་ཀའོ་ང་ཏང་ལ་དྭགས་སི་ང་ཏང་སི་བག་ཐོན་རི་སརཆ་མཛད་ཅེས་པའི་ཏེ་ནེ་ Sea Buck Association of India ནང་ཏེ་ང་ནེ་ཤ་ནལ་ཁོང་ནེ་ཏེ་ནེ་ཀའོ་ང་ཏང་ DRDO ཕྱོགས་ནེ་ཁོང་ལ་ཨི་ཙོགས་ལ་མེ་ཌལ་མང་པོ་ཐོབ་པ་ཟེར་དོ། ཏེ་ནེ་ཨི་ཀ་སྐྱོད་ཅེས་པོ་ཌོག་ཊར་སྟོབས་ལྡན་སྐུ་མདུན་ལ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཡང་ཨི་ཀ་སྐྱོད་ཁན་ནི་སློབ་ཕྲུག་ནང་ཡང་རི་སརཆ་སྐོ་ལར་སུ་ཞིག་ནང་ཨི་ཞ་ཚང་མ་ཨི་ཀ་སྐྱོད་ད་ཅེས་པོ་མ་ཐུགས་རྗེ་ཆེ། ཏེ་ནེ་ངས་ཌོག་ཊར་སྟོབས་ལྡན་སྐུ་མདུན་ལ་ཞུ་ཨིན། ཏེ་ནེ་དེ་རིང་ལེག་ཅར་བོ་ཨི་ཞ་ཡང་འགོ་འཛུགས་ཅོ་བ་ཙ་ན་ལེ། ཐུགས་རྗེ་ཆེ། བཀྲ་ཤིས་ས། ཏེ་ཙོགས་ལ་ཨི་ཀ་སྐྱོད་ཁན་ཚང་མ་ཐུགས་རྗེ་ཆེ་ཞུ་ལེ། ཚང་མ་ས་གོ་མ་ད་བཀྲ་ཤིས་ས་པ་ཐུགས་རྗེ་ཆེ་ཞུ་ཨིན། ཉེ་རང་ཨི་ལེག་ཅར་སི་རིས་པོ་ང་ཏང་ཨི་ཀ་འགོ་འཛུགས་ཅོ་ཅེས་པ། ཅི་ཟེར་ན་ཨི་ཙོགས་ང་ཏང་ལེག་ཅར་སི་རིས་ལ་དྭགས་ས་མ་ཧྲན་ཏེ་ང་ཏང་འོས་འདོམས་འདུག་ལེ། ཅི་ཟེར་ན་ང་ཏང་ཙམ་ཞིག་ང་ཏང་ཚན་རིག་སི་ཐབས་ཡོད་ནོག། ཏེ་ཙོགས་ལ་ང་ཏང་ཞིང་པ་པ་ཡོད་ནོག། ཏེ་ཉིས་ཀའི་བར་ལ་ང་ཏང་ཀོ་མིའུ་ནི་ཀེ་ཤན་གེབ་མ་མང་པོ་ཆ་རུག་ཉེ་རང་། ད་ཏེ་ཨི་ས་པ་དག་ས་ཨི་ཙོགས་སི་རིས་ཤིག་ད་ན་ང་ཏང་མ་ནེ་བདེན་པ་མི་མང་གུན་ན་མ་ཧྲན་ཏེ་ང་ཏང་ཕན་ནོག་ས་མ་རག། ཏེ་ན་ཁཱས་ཏོར་པེ་ཨི་ཤ་ཡད་ལེག་ཅར་སི་རིས་ནམ་བར་གོ་མ་བོ་རོག། ཏེ་ནེ་གོ་མ་བོ་ང་ཏང་ཅེས་པ་ཐུགས་རྗེ་ཆེ་ལེ། དེ་རིང་ངའི་ཊོ་པིག་པོ་ཁུ་ཏེ་ཡོད་ལེ། Managing Insect Pest on Apricot in Ladakh. ང་ཏང་དག་ས་ང་ཏང་ལ་དྭགས་ས་ང་ཏང་རྒྱུས་སི་ནོག་གི་ང་ཏང་ནད་ང་ཏང་སོ་མ་རི་ཡང་ཡོངས་ཏེ་ནོག། ཏེ་ནེ་ཡོང་ཅེས་ཅན་ནི་དུས་ལ་ང་ཏང་སོ་མ་ཟུ་མོ་རི་ང་ཏང་ཡོང་ཅེས་སི་སྐབས་སི་ནོག། ཡུ་སི་རིབ་མི་གཅིག་པོ་མན་པ་ང་ཏང་ངི་སེམས་ཅན་ཅིག་ན་ཡོང་ན་འགྲིག་ཅེས་སི་ནོག། ཏེ་ཙོགས་ང་ཏང་སྟོན་ཐོག་གུན་ན་ང་ཏང་ཟུ་མོ་ན་མི་ན་ཙང་ན་ང་ཏང་དགུ་ཚིགས་ང་ཏང་ན་མི་ན་ཙང་ང་ཏང་སོ་མ་རི་ཡང་ང་ཏང་ཡོང་ཅེས་སི་ང་ཏང་སྐབས་སི་ནོག། ཏེ་ཨི་ས་པ་2016 17 18ཏེ་ན་ང་ཡ་ང་ཏང་ཤམ་ན་ཧ་ནུ་སའིཌ་ལ་ང་ཡ་ལས་ཅོ་ཅེས་ང་ཡ་སྐབས་ཤིག་ཐོབ། ཏེ་བས་ན་དག་ས་ཚུགས་པ་ང་ཏང་ཉེ་རང་གུན་ནི་སི་ཀྲིན་ནི་ཀ་གཟིགས་ཏེ་ཏོ་ཨི་འབུ་ཚིགས་པོ་མ་ནེ་ང་ཏི་ལ་དྭགས་ས་ན་མ་ནེ་མ་ཚོར་ཁན་ཅིག་མ་ནེ་མ་མཐོང་ཁན་ཅིག་ཨིན་ནོག་ང་ཏང་། ད་ཏེ་ཨི་ས་པ་ང་ཏང་ལྟས་ཏེ་ཁྱོང་ན་ཏེ་ནེ་ཨི་འབུ་ཚིགས་པོ་བདེན་པ་ང་ཏང་ཅུ་ལི་ནང་ང་མ་ཧྲན་ཏེ་ང་ཏང་གནོད་སྐྱལ་དོ་ལེ། ཏེ་ནེ་ཨི་འབུ་ཚིགས་སོ་མ་བོ་ཀ་བོའི་སྐོར་ལ་ང་ཏང་པད་རྒྱུས་མེད། ཏེ་ནེ་ཨི་འབུ་ཚིགས་པོ་ང་ཏང་ཚང་མ་གཅིག་སོང་སྟེ་ལོ་གཉིས་སི་ནང་བིལ་ཀུལ་ང་ཏང་མེད་ཁན་ཅོས་ཏེ་ནོག། ཏེ་ནེ་ཏེ་ཨི་ས་པ་ངའི་དེ་རིང་ཨི་པྲེ་ཛེན་ཊེ་ཤན་པོ་ཏེ་ཨི་ས་པ་ཨི་སྐོར་ལ་ངས་ཟེར་ཨིན་སམ། ཨི་བོའི་དོན་དག་པོ་ཏེ་བོ་ཨིན་གི་ང་ཏང་ཨི་འབུ་ཚིགས་སོ་མ་བོ་ང་ཏང་མེད་ཁན་ཅོས་ཏེ་ཏེ་བོ་མ་ནེ་མན་ཉེ་རང་། ཨི་བོའི་ནང་གཙོ་བོ་དོན་དག་ཏེ་བོ་ཡོང་ཅེས་ཅན་ནི་ཊའིམ་མི་ཀ་ཨ་གར་ང་ཏང་ཨི་ཙོགས་འབུ་ཚིགས་རིགས་ཡོང་ན་ཏེ་འབུ་ཚིགས་པོ་ང་ཏང་ཀ་ཟུག་ང་ཏང་མེད་ཁན་ཅོ་ཉན། ཏེ་ཨི་ས་པ་ངའི་ཨི་པྲེ་ཛེན་ཊེ་ཤན་ནི་མེན་དམིགས་ཡུལ་བོ་ཏེ་བོ་ཨིན་ཉེ་རང་། 2013ནེ་ཨ་བ་ང་ཏང་ཧ་ནུ་བེལ་ཊ་ད་ཧ་ནུ་གུན་ནོག། ཏེ་ཙོགས་ལ་ང་ཏང་ངི་ཏེ་ཨ་ཟུག་གུན་ན་ཉེ་རང་གུན་ནི་སི་ཀྲིན་ནི་ཀ་གཟིགས་ཏེ་ཏོ་མ་ནེ་པད་ང་ཏང་ངི་ཅུ་ལི་ནང་ང་ལོ་མ་ཚང་མ་འབུ་ཚིགས་ཅིག་ཟ་རུག་ཟེར་ཏེ་ང་ཏང་ཨི་ཀ་ཀམ་པི་ལེན་ཅིག་ཡོངས་ཏེ་ནོག། ཏེ་ན་ཙོགས་ལ་ང་ཏང་2016གི་ནང་ང་ཤམ་ནང་ཏུར་ཏུག་ས་གུན་ན་པེན་ཛེ་སེ་མ་ཧྲན་ཏེ་ང་ཏང་སྐྱོན་རྒྱབ་འདུག་ཟེར་ཏེ་ང་ཏང་ང་བདེན་པ་མི་གུན་ན་མ་དཀའ་ལས་ཆེན་མོ་ཞིག་བྱུང་སྟེ་ནོག་ལེ། ད་ལོ་ང་ཏང་གཟིགས་ཏེ་སྐྱོད་ན་ཨི་པེན་ཛེ་བའི་དཀའ་ལས་ད་ལོ་མ་ཆེན་མོ་འདུག་ལེ། ཏེ་ནེ་2016ག་ཨི་ཟུར་མོ་གཉིས་པའི་བཞག་སྟེ་ཏེ་ཕི་ཡ་ང་ཏང་བདེན་པ་མ་ཀུ་ཅོ་མ་ཆེན་མེག་ཤོར་ཏེ་ནོག། ཏེ་ནེ་ཏེ་བོའི་གཞི་བཟུང་ཏེ་ནེ་ང་ཏང་ཀའུན་སིལ་ཨིན་ནོག་ LAHDC ལེ་ཕྱོགས་ཏེ་ཏེ་ནེ་ང་ཏང་ཨི་འབོད་ཚིག་པོ་ཁ་སྤོར་པའི་ང་ཏང་པེ་ཇེས་པོ་ལ་ད་ང་ཏང་ཏེ་ནང་རྒྱུས་ཨིན་ནོག། ཨིན་ནའང་ཨ་འབོད་ཚིག་པོ་ཀའོ་ང་ཏང་དག་ས་ཚུགས་པ་མཐོང་མ་མཐོང་ང་པད་ང་ཏང་གོ་མ་མྱོང་། ཏེ་འབོད་ཚིག་པོ་ཅི་ཨིན་ནོག། ཏེ་ནེ་ཏེ་བོ་བཀག་ཐབས་ང་ཏང་ཀ་ཟུག་ཅོ་ནོག་ཟེར་ཁན་ནི་ཏེ་ནེ་ང་ཏང་ཀའུན་སིལ་ལི་སྤེ་ར་ཆེན་པོ་ཞིག་འདུག། ཏེ་བོའི་གཞི་བཟུང་དག་ས་ང་ཏང་ཀའུན་སིལ་ལི་ཨོག་ཊོ་བར་2016ང་ང་ཏང་ཀ་མི་ཊི་ཞིག་ཅོ་ཟ་ཀྱག། ཏེ་ནེ་ཨི་ཀ་མི་ཊི་བོའི་ནང་ང་ཌི་ཧར་ཨིན་ནོག། སྐུ་ཝཱས་ཨིན་ནོག། ཀ་ཛི་རི་ཨིན་ནོག། ལི་ཧོ་ཨིན་ནོག། ཏེ་ཚོ་ང་ཏང་ཅིཕ་ཧོར་ཊི་ཀལ་ཅར་ཨོ་ཕི་སར་ཀ་ཕུན་ཚོགས་ལེ་བཞུགས་ཏེ་ནོག། ཏེ་ནེ་ཨི་ཀ་མི་ཊི་ཞིག་ང་ཏང་ཅོས་ཏེ་ན་ཨི་འབོད་ཚིག་པོ་ཅི་ཨིན་ནོག། ཏེ་ནེ་ཨི་འབོད་ཚིག་པོ་ང་ཏང་ཨི་འབོད་ཚིག་པོ་ང་ཏང་ཀ་ཟུག་མེད་ཁན་ཅོས། ཏེ་བོའི་སྐོར་ལ་ང་ཡ་རི་པོརޓ་ཅིག་ཅོས་ཏེ་གཏོང་ཡོད་རག་ལེ། ཏེ་ནེ་ཏེ་བོའི་ས་བ་ང་ཡི་ཧ་ལམ་ང་ཡི་ཞག་མ་12ཞིག་གི་ནང་ང་ཡི་པུ་ར་རི་པོརޓ་ཅོས་ཏེ་ང་ཡི་ཀའུན་སིལ་ལ་ང་ཡི་སྟད་པིན་ངེ་ར། ཏེ་སྟིང་ནེ་ང་ཡི་ཨི་འབོད་ཚིག་པའི་སྐོར་ལ་ཨི་བོ་ཀ་ཟུག་ང་ཏང་བཀག་ཐབས་ཅོས་ཟེར་ཁན་མོ་ང་ཏང་ཨོ་ན་རེ་བལ་ཨེག་ཛི་ཀིའུ་ཊིབ་ཀའུན་སི་ལར་ཨེག་རི་ཀལ་ཅར་ང་ཏང་པ་ཝར་པོའིན་ཊི་པྲེ་ཛེན་ཊེ་ཤན་ནི་བརྒྱུད་དེ་ང་ཡི་ཨ་ཟུག་དང་ཅི་ས་ང་ཡ་སྐབས་ཤིག་ཐོབ། ཨ་ནི་ཏེ་སྟིང་ནེ་ང་ཡ་15ཌི་སེམ་བར་ཨོ་ན་རེ་བལ་CEC ནང་ཨོ་ན་རེ་བལ་ MP སབ་ཀ་ཐུབ་བསྟན་ལེ་ཏེ་ཟ་ནེ་བཞུགས་སེ་ནོག། ཏེ་ནེ་ཁོང་ང་ང་ཡ་ཨི་འབོད་ཚིག་པའི་སྐོར་ལ་ང་ཡ་པུ་ར་སྐོར་ལ་ང་ཡ་ཁོང་ང་ཨ་ཟུག་པ་ཝར་པོའིན་ཊི་པྲེ་ཛེན་ཊེ་ཤན་ཅིག་བཏང་སྟེ་ཡོད། ཏེ་ནེ་ཏེ་ཨི་ས་བ་ཅི་ཡ་ཟེར་ན་ང་ཏང་ལ་སོ་མ་ཀ་ཟུག་ཞིག་ཅོ་ན་ཏེ་བ་ང་ཏང་པེ་ནེ་ང་ཏང་འོ་ས་ནོག། ཏེ་ནེ་སོ་ཏེ་ཅ་ནེ་སྤེ་ར་ཏེ་བོ་སོང་ཀི་ཏེ་ན་ཞག་ག་ཨོ་ན་རེ་བལ་མེམ་བར་པར་ལི་མེནཊ་ཀ་ཐུབ་བསྟན་ནེ་ང་ཏང་25ལེགས་ཨི་འབོད་ཚིག་པོ་མེད་ཁན་ཅོ་ཅེས་ཕི་ཡ་ང་ཡ་ཏེ་ན་མ་ལ་ང་ཡ་སེང་ཤན་ཅོ་ཟེར། ཏེ་བོའི་ས་བ་ང་ཡ་ལས་ཅོ་ཅེས་པོ་མ་ལ་མོ་ཞིག་སོང་ཡ། ཨི་འབོད་ཚིག་པོ་ནང་ཏེ་མཉམ་པོ་མཉམ་པོ་པེན་ཛེ་ཨིན་ནོག། ང་ཏང་པེན་ཛེ་སྐོར་ལ་ངས་དེ་རིང་ངས་ཨི་ཀ་མང་པོ་ངས་ཀ་བར་ཅོ་ཡ་མེད། ཨིན་ནའང་ཨི་འབོད་ཚིག་པོ་སོ་མ་བོ་ནང་པེན་ཛེ་གཉིས་ཀ་ང་ཏང་མཉམ་པོ་ང་ཏི་མེད་ཁན་ཅོས་ཏེ་ནོག། ད་ཏེ་བོའི་ནང་ང་ཏང་སིརཕ་ཨི་པྲོ་ཇེཀ་པོའི་ནང་ཚང་མའི་སང་ང་སྤེ་ར་ལྡེ་མོ་ཏེ་བོ་ཚོར་ཀི་ཨི་བོའི་ནང་སིརཕ་ང་ཏང་ཌི་པཱརޓ་མེནཊ་གཅིག་གཉིས་ཤིག་མན་པ་ཨི་བོའི་ནང་ཨོ་ནར་ལའིཀ་ང་ཏང་ངའི་མེན་ང་ཏང་ཟེར་ན་གཙོ་བོ་ང་ཏང་ཀའུན་སིལ་ཨིན་ནོག། ཁོང་ངི་ཨོ་བར་ཨོལ་གའི་ཌེནས་ནང་སུ་པར་བི་ཞན་ནང་ཁུ་ཌི་པཱརཊ་མེནཊ་ང་ཏང་ཧོར་ཊི་ཀལ་ཅར་ཌི་པཱརཊ་མེནཊ། ཨེག་རི་ཀལ་ཅར་ཌི་པཱརཊ་མེནཊ། ཕོ་རེསཊ་ཌི་པཱརཊ་མེནཊ། ཏེ་ཙོགས་རི་སརཆ་ཨིན་སི་ཊི་ཊུཊ་ང་ཏི་ལ་དྭགས་སི་ནང་གསུམ་ཡོད་དེ་ནོག། བི་ཧར་ཨིན་ནོག། སྐུ་ཝཱས་ཨིན་ནོག། ཀ་ཛི་རི་ཨིན་ནོག། ཏེ་གསུམ། ཏེ་ཙོགས་ནང་མཉམ་པོ་མཉམ་པོ་ང་ཏང་སྒེར་ཚོགས་པ་ནོག། དཔེར་ན་ལི་ཧོ་ཨིན་ནོག། ཨི་ཀོ་ལོ་ཇི་ཨིན་ནོག། ང་ཏང་ཊ་ཊ་ཊྲསཊ་ཨིན་ནོག། ད་ཨི་ང་ཏང་སྟོ་ན་ནང་སྒེར་ཚོགས་པ་ཚང་མ་གཅིག་སོང་སྟེ་ང་ཏང་ལས་ཅོས་ཏེ་ནོག་ཡ་ལེ། ང་ཚང་མའི་སང་ཨི་པྲོ་ཇེཀ་པོའི་ནང་ང་ཏེ་བོ་ལྡེ་མོ་ཚོར། ང་ཏང་ཅི་ཚང་མ་ང་ཏང་ཁྱོ་རང་ང་མ་ཟེར་ར་ཚང་མ་ཨི་པྲོ་ཇེཀ་ཅིག་ནང་ཨེས་ཨ་ཊིམ་ང་ཏང་ཨི་པྲོ་ཇེཀ་པོའི་ནང་ང་ཏང་ལས་ཅོ་ཅེས་སི་ཚང་མ་སྐབས་སོང་། ང་ཏི་ལ་དྭགས་མ་ཆེན་མོ་ནོག། ཏེ་ནེ་ང་ཏང་ལ་དྭགས་ཀྱི་ནང་ཡུལ་ལང་སོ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 ་ང་ཏང་ཨི་འབོད་ཚིག་པོའི་སྐལ་ལ་སོང་པ་སང་ཏེ་ནེ་ཨི་པྲོ་ཇེཀ་པོའི་ནང་སྤེ་ར་ཏེ་བོ་ང་ཏང་ལྡེ་མོ་ཞིག་སོང་། ཡོང་ཅེས་ཅ་ནེ་ཏུས་པོའི་ནང་ང་ཏང་ཨི་ཙོགས་ང་ཏང་ཟད་ངེ་ན་མ་ལྡེ་མོ་ཨིན་ཅེས་འདུག། ཨིན་ནའང་ཡུལ་ཡུལ་ང་ཏང་ཌི་པཱརཊ་མེནཊ་ང་ཏང་ཧོས་ཏང་སྟེ་ནོག་ངེ་ར། དཔེར་ན་ང་ཏང་ཞུ་ན་ད་བྱ་མ་ནོག། ང་ཏང་ཧོར་ཊི་ཀལ་ཅར་ཌི་པཱརཊ་མེནཊ་ནང་ང་ཏང་བི་ཧར་གཉིས་ཀ་ཁོང་ང་བིལ་ཀུལ་ང་ཏང་སྟབས་ཏེ་ནོག་ཡ་ལེ། ཨི་བོའི་ནང་ཅི་ཅོ་ཅེས་ཟེར་ན་ཨི་འབོད་ཚིག་པོ་པད་མེད་ཁན་ཅོ་ཅེས་པོ་བི་ཧར་ནང་ཧོར་ཊི་ཀལ་ཅར་ཨིན་ནོག། ཏེ་ཙོགས་ཏུར་ཏུག་གི་ནང་ཨེག་རི་ཀལ་ཅར་ནང་ཕོ་རེསཊ་ང་ཏང་ཏང་སྟེ་ནོག། ཏེ་ནེ་ང་ཏང་ཀ་ཛི་རི་རི་སརཆ་ཨིན་སི་ཊི་ཊུཊ་ནོག། ཏེ་ཉེ་མོ་བས་གོ་ཏང་སྟེ་ནོག་ངེ་ར། ཏེ་ཙོགས་ཤེར་ཨི་ཀ་ཤི་མིར་ཡུ་ནི་ཝར་སི་ཊི་ནང་ཊ་ཊ་ཊྲསཊ་གཉིས་ཀ་སྐྱུར་བུ་ཅན་ཧ་ནུ་ཐང་ཏེ་ནེ་ཨལ་ཅི་སས་པོལ་ཏང་སྟེ་ནོག་ངེ་ར། ཏེ་ཙོགས་ལི་ཧོ་ཨ་ཅི་ན་ཐང་དོམ་ཀ་ནང་ཏག་མ་ཅིག་ཏང་སྟེ་ནོག། ཏེ་ནེ་ང་ཏང་ཨི་ཀོ་ལོ་ཇི་ཨིན་ནོག་ཀ་ང་ཏང་ལེ་ཌེག་ཞུ་བ་ཏེ་བ་ལེ་དོ་ཁལ་སེ་ཉུར་ལ་ཏེ་ཡ་ནང་ཏིང་མོ་སྒང་ང་ཏང་ཏེ་ཡུལ་གུན་ང་ཏང་ཧོས་ཏེ་ཏང་སྟེ་ནོག་ངེ་ར། ཏེ་ནེ་ཨི་བོའི་ནང་ཙམ་ཞིག་ང་ཏང་ངི་ལའིཀ་མ་ཤི་ནི་རིས་དགོས་ས་དཔེར་ན་ང་ཏང་སི་པྲེ་པམ་ཨིན་ནོག། ཏེ་ཙོགས་ང་ཏང་པེས་ཊི་སའིཌ་བའི་ཡོ་པེས་ཊི་སའིཌ་ཅི་དགོས་ན་ཏེ་ཚང་མ་ང་ཏང་ཧོར་ཊི་ཀལ་ཅར་ཌི་པཱརཊ་མེནཊ་ནེ་ཉོས་ཏེ་ང་ཏང་ད་ཅི་25ལེགས་སེང་ཤན་བེ་ཀ་ནེ་ཏེ་བེ་ཀ་ནེ་ཉོས་ཏེ་ཏེ་ནེ་ཨི་ཌི་པཱརཊ་མེནཊ་ཚང་མ་ཧོས་ཏེ་ཏེ་ནེ་ཨི་ཌི་པཱརཊ་མེནཊ་གུན་ནེ་ང་ཏང་ཡུལ་ཡུལ་ལ་ཁྱེར་ཏེ་ཨ་ནེ་ཀ་ཧོས་ཏེ་ཏང་ཅེས་ནང་ཏེ་ནེ་ང་ཏང་འབོད་ཚིག་པོ་མེད་ཁན་ཅོ་ཅེས་སི་ཏེ་ང་ཏང་སྟུན་ཨི་ལས་པོའི་ནང་ད་ཅི་ཞུ་བ་ཙོགས་སུ་ནོག། ང་ཏང་ཨི་ན་སྐལ་ལ་ཟེར་ན་ང་ཏང་ཅེ་ལེན་ཇེས་ཅི་ཡོད་པིན་ཟེར་ན་ཅིག་ད་ང་ཏང་ཨི་འབོད་ཚིག་པོ་ང་ཏི་ལ་དྭགས་སི་ཕི་ཡ་མ་སོ་མ་ཞིག་ཨིན་ནོག་ངེ་ར། ཏེ་ཕི་ཡ་འབོད་ཚིག་སོ་མ་ཞིག་ཀ་ཟུག་ཨ་ཟུག་ང་ཏང་ཀོན་ཊྲོལ་ཅོ་ཨིན་ཟེར་ཁན་ང་ཏང་ཨི་བོའི་སྐོར་ལ་མ་ནེ་རྒྱུས་མ་ནེ་མེད། གཉིས་པ་ང་ཏང་རྒྱ་ཆེན་མོའི་ཀ་ང་ཏང་འབོད་ཚིག་གུན་མེད་ཁན་ཅོ་ཅེས་ཏེ་བོའི་ང་ཏང་ཉམས་མྱོང་ཅིག་མ་ནེ་མེད་དེ་ནོག། ཅི་ཟེར་ན་ལ་དྭགས་སི་ནང་ཨམ་ཏོར་པེ་ང་ཏང་ཟུར་མོ་ཨིན་འགྲོ་འབོད་ཚིག་ཨིན་འགྲོ་ཉུང་མ་ནེ་མེད་པ་ང་ཏང་ཉམས་མྱོང་ཅིག་མ་ནེ་མེད་དེ་ནོག་ཡ་ལེ། ཏེ་ཙོགས་ལ་ང་ཏང་ ད་ཅི་ཞུ་བ་ཙོགས་སེ་ནོག། ཨི་ནང་ང་ཏང་ཌི་པཱརཊ་མེནཊ་ནང་རི་སརཆ་ཨིན་སི་ཊི་ཊུཊ་ནང་སྒེར་ར་ཚོགས་པ་ཚང་མ་ང་ཏང་ཨེས་ཨ་ཊིམ་ལ་ཅོས་པ་ཡུ་ང་ཏང་གོ་མ་རང་ཤ་ཡ་ངའི་བསམ་པ་ཨེགས་པེ་རི་མེནཊ་ཙོགས་ཤིག་ཡང་ང་ཏང་སོང་དེ་ཅེས་འདུག། ཏེའོ་ནང་ཚང་མ་ས་ཡང་ཁག་ཅན་གྱི་ཏེའོ་ཨིན་ཅེས་འདུག། ཅི་ཟེར་ན་ཀ་ཡུལ་གུན་ན་ཨི་བུ་ཙི་གི་ང་ཏང་སྐལ་ལ་ཅོ། ཏེ་གུན་ན་ང་ཏང་མང་ཆེ་ང་ཏང་མི་གུན་ནི་རི་ལི་ཇི་ཡས་སེན་ཊི་མེནཊ་ཟེར་ན་ད་ང་ཏང་བུ་ཙིག་ས་ཅེས་པོ་སྡིག་པ་ནོག་སད་གོས་ས་མ་ནོག་ཟེར་པ་སང་ད་བདེན་པ་མི་མང་གུན་ནི་ཕྱོགས་ནེ་ཙམ་ཞིག་ང་ཏང་རོགས་ཐོབ་ཨིན་ཟེར་ཁན་བོ་ཏེའོ་ང་ཏང་བདེན་པ་སྤེ་ར་མ་ཆེན་མོ་ཞིག་གི་ཉེ་ར། ཨི་བུ་ཙིག་པོ་ནོག་ཉེ་ར་ཀའོ་ང་ཏང་ཞུ་བ་ཡེ་ལོ་ཊེལ་མོཐ་ཞུ་བ་ནོག་ཉེ་ར། ཨི་བུ་ཙིག་པོ་དག་ས་ང་ཏང་ཀེ་ཊར་པི་ལར་ནོག། ཀེ་ཊར་པི་ལར་ཟེར་ན་ཁོ་མ་བུ་ཙིག་ཆུན་ཙོགས་པ་ཁོ་ཏེའོ་ནོག་ཉེ་ར་གཟིགས་སང་བིལ་ཀུལ་ཨི་མ་བུ་ཙིག་མ་འཇིགས་ཤེས་ཤིག་སྤུ་མང་པོ་ཅན་ཅིག་ང་ཏང་ཡོད་དེ་ནོག། ཏེའོ་ང་ཏི་ལ་དྭགས་ཟེར་ན་མ་ནེ་གོའང་མ་གོ་ན་ཨི་བུ་ཙིག་གི་སྐོར་ལ་ང་ཏང་ཚོར་རང་མ་ཚོར་ར་ནོག་ཡ་ལེ། ཏེ་ནེ་ཨི་བུ་ཙིག་པ་ཡེ་ལོ་ཊེལ་མོཐ་ཏེ་ཕི་ཞུས་ཏེ་ནོག། ཅི་ཟེར་ན་ཨི་ཀེ་ཊར་པི་ལར་བོ་ཁོ་ཆེན་མོ་ཆ་ཅེ་ན་ཁོ་ཤོག་པ་བཏགས་ནོག་ཉེ་ར། ཤོག་པ་བཏགས་ཏེ་ཏེ་ནེ་ཁོ་འུར་ར་ནོག་ཉེ་ར། ཏེ་ནེ་འུར་པ་ང་ཏང་ཡོ་མཚན་ལ་འུར་ར་ནོག། ཏེ་ཕི་ང་ཏང་ཨི་བ་མོཐ་ཞུ་ནོག་ཉེ་ར། ཏེ་ནེ་ཨི་བོ་ང་ཏང་མཇུག་པ་ཉེ་རང་གཟིགས་ན་ཁོའི་རྔ་མ་བོ་དམར་པོ་ཡོད་ཀྱག་ཉེ་ར། སོ་རི་སེར་པོ་ཡོད་ཀྱག། ཏེ་ཕི་ང་ཏང་ཨི་བ་ཡེ་ལོ་ཊེལ་མོཐ་ང་ཏང་ཞུ་ནོག། ཏེ་ནེ་ཨི་ཨའི་ཌེན་ཊི་ཕི་ཀེ་ཤན་བོ་FRI ང་ཏང་ཌེ་ར་དུན་ལ་ནོག་ཁོང་ང་ཏང་ཨི་ཨའི་ཌེན་ཊི་ཕི་ཀེ་ཤན་ཅོས་ཏེ་ང་ཏང་བཏང་སྟེ་ནོག། ཡུ་དག་ས་ང་ཏང་ཨི་སི་ལའིཌ་པོ་ཀ་ཉེ་རང་ངོ་ནེ་ཏེའོ་གཟིགས་ཤེས་སེ་ནོག་ཀི་བདེན་པ་ཨི་བུ་ཙིག་པོ་ཙམ་ཞིག་ང་ཏང་གནོད་སྐྱལ་ལ་ཟེར་ཁན་བོ། དག་ས་ང་ཏང་ཉེ་རང་ངོ་ནེ་གཟིགས་སང་ཡུ་ཡར་རེ་སྐྱིལ་ལ་ཨིན་ནོག། ཇུན་ནེ་2015 ཡ། ཉེ་རང་གཟིགས་ཡོག་ག་ཚང་མ་ང་ཏང་ཨོལ་ནང་ཅི་ཚང་མ་བིལ་ཀུལ་ང་ཏང་མ་ནེ་སྔོན་པོ་ནང་ཏེ་ཀ་མེན་ཏོག་ཚང་མ་བར་ཏེ་ནོག། ཨིན་ནང་ང་ཏང་ཅུ་ལི་གུན་ན་གཟིགས་སང་ཉེ་རང་ཅུ་ལི་སྡོང་པོ་གུན་ནེ་ཀ་ང་ཏང་ལོ་མ་རེ་རེ་མེད་དེ་ནོག་ཉེ་རང་། ཏེ་ཟུག་ཅིག་ང་ཏང་མ་ནེ་བདེན་པ་ཨ་ཟུག་གནོད་མ་ཆེན་མོ་ཞིག་སྐྱལ་ད། ཏེ་བོ་ཙ་ནེ་ང་ཡང་ཏེ་བོ་བསམ་གི་བདེན་པ་ལེགས་ཨི་ཟུག་ཞིག་ང་ཏང་སྐལ་ལ་ཡོད་ཁན་ཅིག་བདེན་པ་བུ་ཙིག་གི་ཨི་ཟུག་པ་ནོག་ཟེར་ཁན་བོ་ང་ཡང་མ་ནེ་ཏེ་ཙ་ནེ་གོ་མ་རང་ང་ཡང་མཐོང་ཉེ་ར། ཡུ་ང་ཏང་བེ་མ་ནོག་ད་ཅི་ཏོ་ད་ཨིན་ནོག། ཉེ་རང་བེ་མ་ཉེ་རང་གཟིགས་སང་ཡོག་ག་ཅི་ཚང་མ་སྤང་ནང་ང་ཏང་ཙམ་ཞིག་ཨོལ་ལེ་ཏེ་ཚང་མ་མ་ནེ་ཅང་མ་ཅང་ནོག་མ་གར། ཅུ་ལི་ན་ཉེ་རང་གཟིགས་སང་པད་ང་ཏང་ལོ་མ་རེ་རེ་མེད་ཁན་ང་ཏང་ཅོས་ཏེ་ནོག། སྟོན་ཐོག་ག་སྐྱོན་རྒྱབ་ཅེས་ནང་ཉམ་པོ་ཉམ་པོ་ཨི་བུ་ཙིག་པོ་ང་ཏང་སེམས་ང་ཏང་མི་གུན་ན་མ་ཧྲན་ཏེ་ང་ཏང་ཨེ་ལར་ཇིག་རི་ཨེག་ཤན་ཡོང་བཅུག་དོ་ལེ་ཉེ་རང་། དག་ས་ཨི་གི་ནག་ཤི་ཀ་ཉེ་རང་གཟིགས་ཏེ་འགྲོ། མི་གུན་ན་ཏྲ་ཅེས་ཡོང་འདུག་ལེ། མ་ཧྲན་ཏེ་ཨི་ཀ་ཏྲ་ཅེས་ཡོང་འདུག། ཏེ་ནེ་ཨ་ཀ་ཡུལ་ལ་ཆ་ཅེ་ནེ་མི་གུན་ན་ཅི་ཅོ་རུག་ཟེར་ན་ཨི་བུ་ཙིག་པོ་ང་ཏང་གེས་ཤིག་བུད་འདུག་ཟེར་ག་ལེ། གེས་པོ་བུད་ད་ཅེ་ན་ཏེ་བོ་ང་ཡ་ཏྲ་ཅེས་ཡོང་འདུག་ཡོད། ཏེ་ནེ་ང་ཡ་སྟིང་ནེ་ཡུ་ལི་ཊ་རེ་ཅར་ན་ལྟས་པིན་ཀི་ཨི་བུ་ཙིག་པོ་ཡ་སྟེ་ང་ཏང་ཏྲ་ཅེས་པོ་ཅི་ཡ་ཡོང་ནོག་ལྟ་ཅེ་ན། ཏེ་ནེ་ཁོའི་ཧྲ་ཟང་ཟང་ཅིག་འདུག་ལེ། ང་ཏང་ནག་ཤ་ཅིག་པོ་ཀ་ནེ་གཟིགས་ཤེས་སུ་ནོག། ཏེ་ཧྲ་ཟང་ཟང་བེ་ན་ཀེ་མི་ཀལ་ཅིག་ཡོང་འདུག། ཀ་བ་ང་ཏང་ཧིས་ཊ་མིན་ཞུ་ནོག་ཉེ་ར། ཏེ་ཧིས་ཊ་མིན་བོ་ཨི་ཧྲ་བོ་ང་ཏང་བོ་ཌི་ན་ཊཆ་ཆ་ཅེ་ན་ཏེ་ནེ་ཏེ་ཀེ་མི་ཀལ་བོ་ང་ཏང་གཟུགས་པོའི་ནང་སོང་སྟེ་ང་ཏང་ཏྲ་ཅེས་སོང་འདུག་ཉེ་ར། ཏེ་བོ་ཉམ་པོ་ཉམ་པོ་ང་ཏང་ཏེ་བང་ཡོང་འདུག། ཨི་བུ་ཙིག་པོ་ཅི་ཟེར་ན་ཨིན་ན་ཁོ་ཕོརམ་མི་ཀ་ལུས་ས་མ་ནོག། ཁོ་སྟིང་ནེ་འགྱུར་རིན་ཆ་ནོག། ཏེ་ཟ་ནེ་ཁོའི་བུ་ཙིག་པོའི་ཨི་ཧྲ་བོ་ང་ཏང་ཕང་ང་ཅེ་ན་ཏེ་ནེ་ང་ཏང་ཨི་ཧྲ་ཙོགས་པོ་ཧ་ལམ་ང་ཏང་ལོ་གཅིག་ཙོགས་ཤིག་ང་ཏང་ལུང་པའི་ནང་ཡང་ན་ང་ཏང་ཇ་ག་རེ་ཡ་ང་ཏང་ལུས་འདུག་ལེ། ཏེ་ཧི་སབ་ཏེ་ནེ་ལོ་གང་པོ་ཙོགས་པོ་མི་གུན་ན་ཏྲ་ཅེས་ཙོགས་ཤིག་ང་ཏང་ཡོད་ང་ཏང་འདུག་འདུག་ཡ་ལེ། ཏེ་ནེ་2016གི་ནང་ང་ཨི་ཡུལ་ལྔ་པའི་ནང་ང་ཀེས་222ང་ཏང་ཡོངས་ཏེ་འདུག་ཡ་ལེ། ཧོས་པི་ཊལ་ལ་རེ་ཇིས་ཊར་ཆ་ཁན་ཡོད་ནོག། ད་རེ་ཇིས་ཊར་མ་ཆ་ཁན་ཧོས་པི་ཊལ་ལ་མ་ཡོང་ཁན་ལྟས་ཏེ་ཡོང་ན་ཨི་སང་མི་མང་པོ་ཞིག་ང་ཏང་བདེན་པ་ཨེ་ལར་ཇི་རི་ཨེག་ཤན་སོང་སྟེ་ཨིན་ཅེས་འདུག། ཏེ་ནེ་ཨེ་ལར་ཇིག་རི་ཨེག་ཤན་པོ་ཚང་མའི་སང་ཨི་ཀ་མང་ཤོས་ཙོགས་པོ་ང་ཏང་ཇུན་ནི་ནང་ཡོང་འདུག་ཡ་ལེ། མེ་ནང་ནེ་ང་ཏང་ཨེ་པྲིལ་ནེ་སི་ཊཱརཊ་སོང་འདུག། ཏེ་ནེ་མེ་ཡ་ཟ་ཞིག་སོང་པ་ཇུན་ནི་ནང་ཚང་མའི་སང་མང་སོང་པ་ཏེ་ནེ་ཇུ་ལའི་ཨོ་གསྟ་སེབ་ཊེམ་བར་ཉུང་ཉུང་ཉུང་ཆ་རུག་ཡ་ལེ། ད་ཏེ་བོ་ཅི་ཡ་ནོག་ཟེར་ན་མེ་ཇུན་ཙོགས་པའི་ནང་ང་ཏང་ཀེ་ཊར་པི་ལར་སི་ཊེཇ་ཡོད་དེ་ནོག། ཏེ་ནེ་ཇུན་ནེ་བ་ང་ཏང་ཨི་བོ་ཁོའི་ལའིཕ་ཕོརམ་ང་ཏང་ཅེནཇ་ཆ་ཅེ་ན་ཏེ་ནེ་ང་ཏང་ཏེ་ཨ་ཟུག་པོ་ང་ཏང་ཁོའི་ཧེར་ཙོགས་པོ་ང་ཏང་ལུང་པའི་ནང་ཉུང་ལུས་ས་ཅེ་འདུག། ཏེ་ཧི་སབ་ང་ཏང་ཨི་ཨེ་ལར་ཇིག་ཀེ་སིས་པོ་ཉུང་ཆེན་ཆ་རུག་ལེ། ཨི་བུ་ཙིག་པོ་ན་སྐལ་ལ་ཆེན་མོ་ཞིག་ཏེ་ཡོང་འདུག། ཅི་ཟེར་ན་ཡུ་ཇ་ག་ཅིག་ག་འདུག་མ་ནེ་འདུག་ག་མི་འདུག་ཡ་ལེ། ཁོ་ཡུལ་གཅིག་ནེ་གཅིག་གཅིག་ནེ་གཅིག་གཅིག་ནེ་གཅིག་ང་ཏང་ཡུ་ང་ཏང་བུ་ཙིག་པོ་ང་ཏང་མང་ང་མང་ང་མང་ང་ཡོང་ཅེས་ཁོ་ཨ་ཟུག་ཊེ་རེ་ཝལ་ཅོ་ཨིན་ཆ་རུག་ལེ། གཅིག་ནེ་ང་ཡི་ཡུ་ལྟ་ཅེ་ན་ཚང་མའི་སང་གོ་མ་ཡུ་གུར་གུར་དོ་ར་ཡོང་ཟེར་འདུག་ཡ་ལེ། མི་ཚང་མས་ཡུ་ང་ཡི་སྟིང་ནེ་ཨ་ཟུག་མི་ཚང་མ་དྲིས་ཡ་ཅེ་ན་2011 2011 ཙོགས་ཤིག་ང་ཏང་གུར་གུར་དོ་ར་ཡོང་སྟེ་ཅེ་ཟུག། ཏེ་སྟིང་ནེ་གུར་གུར་ཏེ་སྟིང་ནེ་ང་ཏང་གར་ཁོན་ཨིན་ནོག། ཁོང་ངི་ཁྱིམ་མཚེས་ཨིན་ནོག། ཏེ་ནེ་གར་ཁོན་ལ་2012ལ་ན་ཡོངས་ཏོག། ཏེ་ནེ་གར་ཁོན་ནེ་ཏེ་སྟིང་ནེ་ང་ཏང་ཁོང་ཁྱིམ་མཚེས་སུ་ནོག། ང་ཏང་ད་ཧ་ལུ་ཨིན་ནོག། ཏེ་བ་2013ཨིན་ན་ཏེ་ནེ་2014ཨིན་ན་ཨ་ཅི་ན་ཐང་ཏེ་སྟིང་ནེ་ང་ཏང་སྐྱུར་བུ་ཅན་ལ་2016ན་ལེབ་ཏོག་ཡ་ལེ། ཏེ་ནེ་2016ན་ལེབ་པ་ཅིག་ན་ང་ཏང་ཡུ་ང་ཏང་བཀག་ཅེས་ཅོ་ཅེས་སེ་ང་ཏང་ཏེའོ་ང་ཏང་ཐག་པོ་སི་ཊཱཊ་སོང་ཀྱག། ཨ་ག་ཏེའོ་མ་སོང་པེ་ན་ཏེ་ནེ་སྐྱུར་བུ་ཅན་ནེ་ཤར་ང་ཏང་དོན་དཀར་ཏེ་ནེ་ང་ཏང་ཁལ་ཙེ་ཏེ་ཟུག་ཟུག་ཅོས་ཏེ་ང་ཏང་པུ་ར་ཡུལ་ཚང་མ་ང་ཏང་ཨ་ཟུག་དུ་ཚིག་པོ་ང་ཏང་ཁྱབ་ཤེས་སེ་ང་ཏང་མ་འཇིགས་པ་ཆེན་མོ་ཞིག་འདུག་ལེ། ཏེ་ནེ་འི་བུ་ཚིག་པོ་ང་ཏང་སིརཕ་ཅུ་ལི་ཅིག་པོ་མན་པ་སྟོན་ཐོག་གཞན་མ་མ་ཧྲན་ཏེ་ང་ཏང་སྐྱོན་རྒྱབ་འདུག་ཡ་ལེ། ཁ་སྟོད་པེ་ང་ཏང་ཀུ་ཤུ་ཨ་ནོག། ང་ཏང་ཏ་ཀུ་ཤུ་ནོག། ང་ཏང་ཉུ་ཏི་ནོག། ཅེ་རི་ནོག། ལྕང་མ་ཨིན་ནོག། ཨི་ཝིན་ང་ཏང་གུ་ལབ་ཙོགས་གུན་ནེ་ང་ཏང་ཨི་བེ་སྐྱོན་མ་མང་པོ་ཡོང་འདུག། ཨིན་ནའང་ཙམ་ཞིག་ང་ཏང་སྐྱོན་པོ་ང་ཏང་ཅུ་ལི་ན་ཡོད་བ་ཀི་སྟོན་ཐོག་གུན་ན་ཏེ་ཙོགས་ཅིག་ང་ཏང་མ་ནེ་མི་འདུག་ཡ། ང་ཡི་ཨི་བང་ང་ཏེ་ལྟ་ཅེས་སི་ཀོ་ཤིས་ཅོས་པིན་ཀི་ཨི་བུ་ཚིག་པེ་བྱས་ཏེ་ང་ཏང་ཅུ་ལི་ནང་ང་ཙམ་ཞིག་ང་ཏང་མི་གུན་ན་ང་ཏང་སྐྱོན་རྒྱབ་ཨིན་ཟེར་ཏེ་ལྟས་པིན། ཏེ་ནེ་ཡུལ་ལྔ་ནོག། མདའ་བེ་མ་ཧ་ནུ་ཐང་ཨ་ཅི་ན་ཐང་སྐྱུར་བུ་ཅན། ཨ་ག་ཏེ་ཡུལ་གུན་ན་བུ་ཚིག་མ་ནེ་མེད་ན་ང་ཏང་ཅུ་ལི་ན་ཕ་ཏིང་ངེ་བྱས་ཏེ་ཨི་ཡུལ་གུན་ནི་ཀ་ཧ་ལམ་ང་ཏང་ཀ་རོར་3ནང་ལག་44ཞིག་ང་ཏང་ཁོང་ང་ཡོང་སྒོ་ཙོགས་ཤིག་ཡོང་འདུག་ཡ་ལེ། མ་གར་ཨི་བུ་ཚིག་པེ་བྱས་ཏེ་ང་ཡི་16གི་ནང་ལྟས་པིན། 2016གི་ནང་ལྟ་ཅིག་ན་ཁོང་ང་ཧ་ལམ་ང་ཏང་ཀ་རོར་2ནང་ལག་38ཞིག་ཁོང་ང་ཨི་སིརཕ་ང་ཏང་ཅུ་ལི་བི་ཀ་ཨིན་ན་བུ་ཚིག་པེ་བྱས་ཏེ་ང་ཏང་ཡོང་འདུག་ཡ་ལེ། ཏེ་ནེ་ཁ་སྟོད་པ་ང་ཏང་མདའ་བེ་མ་ཞུ་ན་ཏེ་ཀ་ཡོང་སྒོ་མི་གུན་ན་ཡོང་ན་མེད་ན་ང་ཏང་ཨ་ཟུག་པོ་ནོག། ང་ཏང་ཅུ་ལི་ཕ་ཏིང་ཨིན་ནོག། ཏེ་མདའ་བེ་མ་ཧ་ལམ་ང་ཏང་ཀ་རོར་1ནང་ལག་14ཞིག་ང་ཏང་ཨིན་ན་བུ་ཚིག་པེ་བྱས་ཏེ། ཧེ་ལོ། སྟིང་ནེ་ང་ཡི་ཨི་ཀོ་ཤིས་པང་ཏེ་ཅོས་པིན། ཨི་བུ་ཚིག་པོ་ང་ཏང་མེད་ཁན་ཅོ་ན་ཏེ་ནེ་ཚང་མའི་སང་སྔོན་ལ་ཨི་བོ་ཁག་ཅན་འདུག་ཀི་ཨི་བུ་ཚིག་པོ་ང་ཏང་ཁོའི་ལའིཕ་སའི་ཀལ་པོ་ཀ་ཟུག་ཞིག་འདུག་ཏེ་བོ་ང་ཏང་ཧ་གོ་ཅེས་མ་ཁག་ཅན་ཆོ་ར་ལེ། ཅི་ཟེར་ན་བུ་ཚིག་ཅིག་ང་ཏང་མེད་ཁན་ཅོ་ན་ཁོའི་ལའིཕ་སའི་ཀལ་པོ་ང་ཏང་ཡོང་ཧ་གོ་ཅེས་པོ་མ་ཁག་ཅན་ཡོང་ཡ་ལེ། ཏེ་ནེ་ཁ་སྟོད་པེ་ང་ཏང་ཨེ་པྲིལ་མེ་ན་ཞུ་ན་ཁོའི་ཀེ་ཊར་པི་ལར་སི་ཊེཇ་ཡོད་ནོག། ཀའོ་ང་ཏང་བུ་ཚིག་པེ་ང་ཏང་ལོ་མ་ཟ་ཅེས་སི་ང་ཏང་སི་ཊེཇ་པོ་ནོག། ཏེ་དུས་པེ་ཀ་ཡོད་ནོག། ཏེ་སྟིང་ནེ་ཇུན་ཇུ་ལའི་ན་ཏེ་ནེ་ཨི་བུ་ཚིག་པོ་ཀོ་ཀུན་སི་ཊེཇ་ན་ང་ཏང་ཆ་རོ་ལེ། ཏེ་ནེ་ཀོ་ཀུན་སི་ཊེཇ་པོ་ཏེ་ཡོད་ནོག་ཀི་ཏེ་ནེ་ཨི་བུ་ཚིག་པོ་ང་ཏང་ཁོ་རང་ཚང་ཞིག་ཅོས་ཏེ་ཏེ་ནེ་ཁོ་མ་ཧྲན་ཏེག་སོང་སྟེ་ནག་པེག་སོང་སྟེ་ལུས་འདུག་ཡ་ལེ། ཏེ་སྟིང་ནེ་ཇུན་ཇུ་ལའི་ན་ཡང་ན་ང་ཏང་ཡར་རེ་སྐྱིལ་ཙོགས་པེ་ན་ཏེ་ནེ་ཨི་བུ་ཚིག་པོ་ཁོ་ཆེན་མོ་སོང་སྟེ་ཀ་བ་ང་ཏང་ཨེ་ཌལ་ཊ་ཨེ་ཌལ་ཊ་གྱུར་ར་ནོག། ཏེ་སྟིང་ནེ་ང་ཏང་ཏེ་བོ་ན་ཕོ་ནང་མོ་གཉིས་ཀ་ཡོང་འདུག་ག་ལེ། ཏེ་ནེ་མོ་བེ་ང་ཏང་འཕྲུལ་བཏང་ན་ཏེ་ནེ་ཕོ་བེ་ང་ཏང་འཕྲུལ་བཏང་མ་ནོག་ག་ལེ། ཏེ་ནེ་ལི་ཊ་རེ་ཅར་རང་ལྟ་ཅིག་ན་ལག་བག་ལག་བག་ང་ཏང་ཨི་མོད་ཅིག་ཅིག་གི་འཕྲུལ་200རེ་ང་ཏང་བཏང་འདུག་ག་ལེ། ཏེ་ནེ་ཚང་མའི་སང་ཨི་ད་ཅི་ངས་ཞུ་བ་མེད་ར་ལེ། ཨི་ཀ་ནེ་ཇ་ག་ཅིག་ནེ་ཅིག་ག་ཆ་ཅེས་པོ་ཅི་ཟེར་ན་ཨི་ཨེ་ཌལ་ཊ་སི་ཊེཇ་པ་ཁོ་གཤོག་པ་བཏགས་པ་ཁོ་ཀི་ལོ་མི་ཊར་2-3ཁོ་འུར་ཏེ་ཆ་ཉན་ཏེ་ནོག་ག་ལེ། ཏེ་བེ་བྱས་ཏེ་ང་ཏང་ཡུལ་ཅིག་ནེ་ཅིག་ག་ང་ཏང་འཕེལ་ཨིན་སོང་ཏེ་ནོག། ཏེ་སྟིང་ནེ་ང་ཏང་ཨོ་གསྟ་ནེ་སེབ་ཊེམ་བར་མ་ཀའོ་འཕྲུལ་བཏང་སྟེ་ཏེ་འཕྲུལ་བོ་ཀེ་ཊར་པི་ལར་སི་ཊེཇ་གྱུར་ཏེ་ལེ། ཏེ་ནེ་ཁོ་ཆུང་ཆུང་ཆུང་སོང་སྟེ་ཡང་ཚང་ཅོས་ཏེ་ཁོ་ང་ཏང་ཨ་ཙི་ང་ཏང་ཀུ་ཤུ་ཅུ་ལི་སྡོང་པོ་བེ་ཀ་ལུས་ཟ་ལེ། ཏེ་སྟིང་ནེ་སྟོན་ནེ་ཡང་སྤིད་གོ་མ་ཚུགས་པ་ཏེ་ནེ་ཀི་ཀེ་ཊར་པི་ལར་པོ་ཆེན་མོ་ཆ་མ་ཉན་ན་ཁོ་མུན་ཏེ་ལུས་ཏེ་ན་ཏེ་ནེ་ཁོའི་ཚང་ཅོས་ཏེ་ཁོའི་ང་ཏང་ཨི་ཀུ་ཤུ་ཅུ་ལི་ཏེ་ང་ཏང་ཡན་ལག་གུན་ནེ་ཀ་ཁོའི་ཚང་ཅོས་ཏེ་ང་ཏང་ལུས་ཟ་ལེ། ཏེ་སྟིང་ནེ་ཡང་ང་ཏང་སྤིད་གོ་མ་ང་ཏང་ལེབ་བ་ནོག་ང་ཏང་ལེབ་ཨིན་ཅི་ན་ཏེ་ནེ་ཨི་བུ་ཚིག་པོ་ཡང་ཁོ་ཆེན་མོ་སོང་སྟེ་ཏེ་ནེ་ཁོ་ཡང་ཟ་ཅེས་སི་ང་ཏང་སི་ཊཱཊ་ཅོ་ར། ཏེ་ཨོ་ཝར་ཨོལ་ང་ཏང་ཨི་བུ་ཚིག་པེ་ང་ཏང་ལའིཕ་སའི་ཀལ་ཨིན་ནོག་ག་ལེ། ཏེ་ལའིཕ་སའི་ཀལ་པོ་ཏེ་ཕི་ཁག་ཅན་ཨིན་ཅེས་འདུག། ཅི་ཡ་ཟེར་ན་མི་མང་མང་པོ་ཞིག་ང་ཏང་ཏེ་བོ་ཐུགས་ལ་དགོངས་ད་ཀི་བུ་ཚིག་པོ་དུས་ཉུང་ངེ་མ་ནེ་ཡོད་མེད་ཀྱག། ཏེ་སྟིང་ནེ་ཁོ་སྟོར་སོང་སྟེ་ནོག། སྟོར་སོང་པ་སང་མི་གུན་ནི་བསམ་མ་ཅེས་འདུག་ཀི་ཨི་བུ་ཚིག་པོ་ད་ང་ཏང་མེད་ཁན་སོང་བསམ་སྟེ་ཅེས་འདུག་ག་ལེ། མ་ག་ཏེ་བོ་བིལ་ཀུལ་མ་ནེ་མ་ནོག། ཏེ་བུ་ཚིག་པོ་ཁོའི་ཕོམ་པོ་ང་ཏང་རྒྱུ་ཨིན་ཅི་ན་སོང་སྟེ་ནོག། ཨི་བུ་ཚིག་པོ་མེད་ཁན་ཅོ་ཅེས་པེ་ང་ཏང་སི་ཊྲེ་ཊེ་ཇི་ཟེར་ན་ང་ཏང་ཨི་བོ་ཀ་ཟུག་ཤེས་ང་ཏང་བཀག་ཉན་ན་ནོག་ཟེར་ན། ཅི་ཟེར་ན་ཨི་བོ་སི་ཊེཇ་ཚང་མའི་ནང་ང་ཏང་ཁོ་ཨེ་ཊེག་ཅོ་ན་ཁོ་ང་ཏང་སད་ཉན་ན་མ་ནོག་ཡ་ལེ། སྤེར་ན་ང་ཏང་ལེག་ཇུ་ལའི་ནེ་ཨོ་གསྟ་ཨ་གར་ཁོ་བུ་ཚིག་པོ་ང་ཏང་གཤོག་པ་བཏགས་ཏེ་ཁོ་འུར་ཨིན་ཅི་ན་ཏེ་དུས་པེ་ཀ་ང་ཏང་ཨི་བོ་མེད་ཁན་ཅོ་ཨིན་ཟེར་ན་ཏེ་བོ་ང་ཏང་ཅོ་ཉན་ཅེས་མ་ནེ་མེད་དེ་ནོག། ཅི་ཟེར་ན་ཁོ་གཤོག་པ་བཏགས་ཏེ་འུར་ཨིན་སོང་པ་སང་ང་ཏང་སྐབས་སུ་མ་ཉུང་ནེ་ནོག་ག་ལེ། ཏེ་ནེ་ཨི་བུ་ཚིག་པོ་ང་ཏང་ཨེ་ཊེག་ཅོ་ཅེས་སི་ཕི་ཡ་ང་ཏང་བིལ་ཀུལ་ང་ཏང་མེད་ཁན་ཅོ་ཅེས་སི་ཕི་ཡ་ང་ཏང་ཀྲི་ཊི་ཀལ་སི་ཊེཇ་གཉིས་ཡོང་འདུག་ག་ལེ། ཏེ་ ཏེ་ནེ་ཅིག་པོ་ང་ཏང་ཁོ་ཀེ་ཊར་པི་ལར་སི་ཊེཇ་ནོག། ང་ཏང་སི་པིཌ་གོ་མ་ཨི་འབུ་ཚིག་པོ་ང་ཏང་ལོ་མ་ཟེ་དུས་པེ་ཀ་ཨི་བོ་ང་ཏང་མེད་ཁན་ཅོ་ཉན་ཅེས་ནོག། ཅི་ཡ་ཟེར་ན་ཨི་འབུ་ཚིག་པ་ང་ཏང་སྨན་བཏང་ཅི་ན་སྨན་པོ་ང་ཏང་ལོ་མའི་ཀ་ཆ་ནོག། ཏེ་ནེ་ལོ་མ་ཨི་འབུ་ཚིག་གི་ཟ་ཅེ་ན་ཨི་འབུ་ཚིག་པོ་ང་ཏང་ཤི་ནོག་ལེ། ཅིག་ཅིག་ཨི་སི་ཊེཇ་པོ་མ་ཀྲི་ཊི་ཀལ་ཆ་ནོག། ཏེ་ནེ་གཉིས་པ་ཡང་ཨ་ཟུག་སི་ཊེཇ་པོ་ང་ཏང་དགུན་ཟེར་ན་ང་ཏང་སི་པིཌ་གོ་མ་ཚུགས་པ་ང་ཏང་ཏེ་འབུ་ཚིག་པོ་ང་ཏང་ཀོན་ཊྲོལ་ཅོ་མ་ལ་མོ་ཆ་རུག་ལེ། ཅི་ཡ་ཟེར་ན་ཏེ་དུས་པེ་ཀ་འབུ་ཚིག་པོ་མུན་ཏེ་ཁོའི་ཚང་ཅོས་ཏེ་ང་ཏང་ཀུ་ཤུ་ཅུ་ལི་གུ་རི་ཀ་ང་ཏང་ཡོད་དེ་ནོག་ལེ། ཏེ་ནེ་ཏེ་དུས་པེ་ཀ་ཅི་ཡ་ཟེར་ན་ཨི་འབུ་ཚིག་པོ་མུན་ཏེ་ཡོད་དེ་ནོག། ཏེ་ཟེར་བ་ང་ཏང་ཚང་སྤང་ཐོང་པ་ཏེ་ནེ་ཚང་སྤོ་ང་ཏང་ཀུ་ཤུ་ཅུ་ལི་ཀ་ནེ་ཕབས་ཏེ་ཏེ་ང་ཏང་ཌིས་ཊྲོའི་ཅོ་ན་ཏེ་འབུ་ཚིག་པོ་མ་ནེ་མ་ནེ་སྟོང་ཕྲག་ཁྲི་ཕྲག་ག་ན་ང་ཏང་མེད་ཁན་ཅོ་ཉན་ཏེ་ཨིན་ནོག་ཡིན་ན། ཏེ་ནེ་ཏེ་ཧི་སབ་ང་ཡི་མེ་ནེཇ་མེནཊ་ཅོ་ཟ་ནེ་ཨི་སི་ཊེཇ་གཉིས་པ་ང་ཡི་ཊར་གེཊ་ཅོས་པིན་ཡ་ལེ། ཨོ་ཝར་ཨོལ་ཨིན་ན་ང་ཏང་མེ་ནེཇ་མེནཊ་ཅོ་ཅེས་སི་ཕི་ཡ་ཚང་མའི་སང་གོ་མ་ད་ཏེའོ་ཆ་རོག་གི་མི་མང་གུན་ན་ཧ་གོ་ཏང་ཚང་མའི་སང་ཁག་ཅན་ཨིན་ཅེས་ཟུག་གི་ལེ། མི་མང་གུན་ན་ཧ་གོ་ཏང་ན་བདེན་པ་མི་མང་ཚང་མ་མི་ཚང་མ་ཅིག་སོང་སྟེ་བདེན་པ་ཨི་འབུ་ཚིག་པོ་ང་ཏང་མེད་ཁན་ཅོ་ཅེས་སི་ཕི་ཡ་ང་ཡ་རོགས་མ་ཆེན་མོ་ཞིག་ཐོབ། ཏེ་སྟིང་ནེ་ང་ཏང་ཏེའོ་ནོ་ང་ཏང་ཀོ་མུ་ནི་ཊི་མོ་བི་ལའི་ཟེ་ཤན་མ་ཏལབ་ཀི་ང་ཏང་ཨི་འབུ་ཚིག་པོ་མེད་ཁན་ཅོ་གྲོང་པ་རེ་རེ་གཉིས་གཉིས་མན་པ་ང་ཏང་ཡུལ་གང་པོ་མ་ལེ་ཡུལ་ལེ་ན་གྲོང་པ་ཙམ་ཤོད་མི་ཚང་མ་ཕི་ལོག་བིང་སྟེ་ང་ཏང་ཨིན་ན་ལས་ཅོས་ཏེ་ནོག་ཡ་ལེ། ཏེ་ནེ་ཁ་སྟོད་པེ་ཏེ་པ་ཨི་བི་ན་ང་ཏེའོ་ལེ་བོ་ཚོར་ཀི་ཨི་པྲོ་ཇེཀ་པོ་ཅོ་ཟ་ནེ་ཀི་ང་ཏང་ཨེ་ཨི་ལེག་ཊེཌ་རི་པི་རི་ཛེན་ཊེ་ཊིབ་ཡོད་དེ་ནོག། ང་ཏང་ཀའུན་སི་ལར་ཡོད་དེ་ནོག། ང་ཏང་ཨེ་འགོ་པ་མེམ་བར་གུན་ཡོད་དེ་ནོག། གྲོང་པ་རེ་རེ་ནེ་མི་ཚང་མ་ང་ཏང་ཁྱོངས་ཏེ་བདེན་པ་ཨི་ཙོགས་འབུ་ཚིག་མེད་ཁན་ཅོ་ཅེས་སི་ཕི་ཡ་མ་རོགས་མ་ཏེ་ཟ་ནེ་ང་ཡ་ཆེན་མོ་ཐོབ་ཉེ་ར། ཏེ་ནེ་ཏེ་སྟིང་ནེ་ང་ཡ་མི་ཚང་མ་ཅིག་ཆ་ཅི་ན་ཏེ་ནེ་ང་ཡ་ཟོར་པོ་ང་ཡ་ཏང་སྤིད་ཀི་ཨོར་ཅར་སེ་ནི་ཊེ་ཤན་ད་ཅི་ཞུ་བ་ཙོགས་སེ་ནོག། སྤིད་གོ་མ་ང་ཏང་ཡ་འབུ་ཚིག་པོ་ང་ཏང་ཁོའི་ཚང་ཚང་མ་ཕབས་ཏང་ན་ཏེ་ཙོགས་ང་ཏང་ལོ་མ་ན་ཤིང་ཏོག་ཅི་ང་ཏང་ཡོག་ག་བུད་ཏེ་ཡོད་ན་ཏེའོ་ང་ཏང་ཀ་ཀ་མ་ལ་མོ་ཆ་བ་ལེ། ཨོར་ཅར་སེ་ནི་ཊེ་ཤན་ནི་ཀ་མ་ཟོར་མང་པོ་ཏང་སྤིད། ཏེ་སྟིང་ནེ་ང་ཡ་ཀ་ཇ་ག་གུན་ནེ་ཁ་སྟོད་པེ་ཨི་ཇ་ག་ཚང་མའི་ནང་འབུ་ཚིག་མ་མང་པོ་ནོག། ཏེ་ནེ་ང་ཡ་ཀེ་མི་ཀལ་སི་པྲེ་ཅོས་ཏེ་ནོག། ཏེ་ནེ་ཏེ་ཧི་སབ་ཏེ་ནེ་ང་ཏང་ཧ་ལམ་ཡུ་ང་ཏང་ལོ་གཉིས་པོ་ཨི་པྲོ་ཇེཀ་པོ་ང་ཏང་འགྲུལ་ཏེ་ནོག། ད་ཅི་ཞུ་བ་ཙོགས་སེ་ནོག། ཧ་གོ་ཏང་ཅེས་པོ་ཏེ་ཕི་ཡ་ཁག་ཅན་ཆ་རུག་ཡ་ལེ། སྤེར་ན་ང་ཏང་སི་ལའིཌ་ཅིག་པོ་ང་རང་གཟིགས་སང་ཡུ་ཇུན་ 2016 ཨིན་ནོག། ཏེ་ན་ང་ཏང་ཟླ་གཅིག་ཙོགས་ཤིག་གི་སྟིང་ནེ་ཡང་ཏེ་ན་ཇ་ག་བ་ཆ་ཅི་ན། ད་ཅི་ང་ཏང་པད་ལོ་མ་མེད་ཁན་གུན་ན་ཡང་ལོ་མ་ང་ཏང་ཏང་སྟེ་ཡོང་དུག་ལེ། ད་ལོ་མ་ཏང་སྟེ་ཡོད་ཅེ་ན་མི་མང་གུན་ནི་ཏེ་ན་ཞུ་གི་ན་ཡུ་འབུ་ཚིག་པོ་ད་ང་ཡ་མེད་ཁན་སོང་། ད་ཉེ་རང་གུན་ཅང་མ་ཟད་ན་འགྲིག་དུག་ཤིག་ང་ཏང་ཞུ་རུག་ཡ་ལེ། སྟིང་ནེ་མི་གུན་ཧ་གོ་ཏང་ཅི་ན་ཨི་འབུ་ཚིག་པོ་མ་ནོག། ངུ་ལ་ང་ཏང་ཡུ་ཀེ་ཊར་པི་ལར་སི་ཊེཇ་ཡོད་ཀྱག། ཏེ་ནེ་ཨི་འབུ་ཚིག་པོ་པད་ཁོ་གྱུར་ཆ་ནོག་ཉེ་རང་། ཏེ་ནེ་ཁོ་ཤོག་པ་ཏང་སྟེ་ཨི་ཟུག་ཤིག་གྱུར་ར་ནོག་མི་ཚང་མ་མ་ན་ཧ་ལ་ཟོ་ཨ་ཚ་འབུ་ཚིག་པང་བདེན་པ་ཨི་ཟུག་གྱུར་ཆ་ཅེས་ཤིག་ཡོད་ཀྱག་ཟེར་པ། ཏེ་ནེ་ཁོང་ཡང་བདེན་པ་ཧ་གོ་རུག། ཏེ་ནེ་ཏེ་ཧི་སབ་བདེན་པ་ཁོང་ངི་ངུ་ལ་བསམ་ཁན་པོ་ཀི་འབུ་ཚིག་པོ་པད་མེད་ཁན་སོང་། མ་ཟེར་ར་ཏེ་ནེ་ང་ཏང་ཨི་འབུ་ཚིག་པོ་ང་ཏང་མེད་ཁན་ཅོ་རྒྱལ་ང་ཏང་ཞུ་རུག་ཡ་ལེ། ཏེ་སྟིང་ནེ་ད་ཅི་ཞུ་བ་ཙོགས་སེ་ང་ཏང་ཨེ་ཝེར་ནེས་ཀེམ་ཨིན་ནོག། མི་གུན་ན་ཧ་གོ་ཏང་ཅེས་པོ་མ་ཁག་ཅན་ཆ་ར་ལེ། མི་གུན་ན་ཧ་གོ་ང་ཏང་པེམ་ཕ་ལེཊ་ང་ཏང་ཅོས་ཏེ་ནོག། ཏེ་པེམ་ཕ་ལེཊ་ནང་ནེ་ང་ཏང་ཁོའི་ལའིཕ་སའི་ཀལ་ཨིན་ནོག། ཨི་འབུ་ཚིག་པོ་ཀ་ཟུག་ཨིན་ཅི་ཨིན་ཏེ་ཚང་མ་ང་ཏང་བྲིས་ཏེ་ནོག། ཏེ་ནེ་ང་ཏང་ཌི་པཱརޓ་མེནཊ་ཨིན་འགྲོ་ང་ཏང་སྒེར་རི་ཚོགས་པ་ཨིན་ནོག། ཏེ་རི་སརཆ་ཨིན་སི་ཊི་ཊུཊ་ཚང་མ་ཡུལ་ཡུལ་ལ་སོང་སྟེ་མི་གུན་ན་ཧ་གོ་ཏང་ཟེར་ནོག་ལེ། ཅི་ཟེར་ན་ང་ཏང་ཡུ་ཀ་ཟུག་ཤིག་ང་ཏང་འབུ་ཚིག་ཨིན་འགྲོ་ཟུར་མོ་ཨིན་འགྲོ་ཏེའོ་མེད་ཁན་ཅོ་ཅེས་པ་ཚང་མ་སང་ཁག་ཅན་པོ་ང་ཏང་ཧ་གོ་ཏང་ཅེས་པོ་དུག་ལེ། ཏེའོ་བདེན་པ་ང་ཏང་ཐེངས་གཅིག་ཐེངས་གཉིས་མན་པ་མ་ཐེངས་མང་པོ་ང་ཏང་ཨི་ཡུལ་གུན་ན་སོང་སྟེ་ཧ་གོ་ཏང་ཟེར་ནོག་ལེ། ཏེ་སྟིང་ནེ་སྦྱོང་བརྡར་རེ་ལེ། ཅི་ཟེར་ན་ལ་དྭགས་སི་ན་ཨི་ཙོགས་འབུ་ཚིག་ཡོང་ཅེས་པོ་ཤ་ཡད་ང་ཏང་མ་ནེ་ཨ་ཙོགས་གོ་མ་རང་ཟེར་རང་ཡ་ལེ། ཏེ་ཙོགས་ང་ཏང་ལཱརཇ་སི་ཀེལ་ཀ་ཨི་པེསི་ཊི་སའིཌ་སི་པྲེ་ཅོ་ཅེས་ནང་ཨེས་ཨ་ཊིམ་ང་ཏང་ལས་ཅོ་ཅེས་པོ་ང་ཏང་ཨ་ཟུག་ཤིག་མེད་དེ་ནོག། ཏེ་ཧི་སབ་ང་ཏང་སྦྱོང་བརྡར་བའི་ཀ་མི་གུན་ན་བདེན་པ་ང་ཏང་ཨི་ཀ་མ་ཧྲན་ཏེ་ཟོར་ཏང་སྟེ་ནོག། ཏེའོ་ང་ཡི་སྟོ་ན་སི་ཀ་ང་ཡི་ཀ་སྦྱོང་བརྡར་ཏང་སྟེ་ཏེ་ཙོགས་ང་ཏང་ཊིམ་ཊིམ་གོས་ཏེ་ད་ཅི་ཞུ་བ་ཙོགས་སེ་ནོག། ཏེ་ནེ་རང་རང་རང་ཡུལ་ལ་སོང་སྟེ་མི་ཚང་མ་ང་ཏང་ཨི་སྦྱོང་བརྡར་ཏང་སྟེ་ནོག། ང་ཏང་ཨི་ཨ་ཟུག་སི་པྲེ་པམ་པོ་ཀ་ཟུག་ང་ཏང་ཀོ་ལ་ང་ཏང་གདོང་པའི་ཀ་ང་ཏང་ཚང་སོང་ན་ཚང་པོ་ང་ཏང་ཀ་ཟུག་མེད་ཁན་ཅོ་ཏེའོ་ང་ཏང་སྦྱོང་བརྡར་བའི་ཀ་མ་ཧྲན་ཏེ་ང་ཏང་ཟོར་ཏང་། ཏེ་ནེ་ད་ཅི་ཞུ་བ་ཙོགས་སེ་ནོག། ང་ཏང་ཨོར་ཅར་སེ་ནི་ཊེ་ཤན་ཅི་ཟེར་ན་ཏེ་འབུ་ཚིག་པོ་ཚང་པོ་ཁོའི་སྡོང་པོའི་ཀ་ཡོད་ནོག། ཏེ་ཙོགས་ང་ཏང་ལོ་མ་བུད་དེ་ཡོང་ཁན་ན་ཡོད་དེ་ནོག། ང་ཏང་ཤིང་ཏོག་གུན་ན་བུད་དེ་ཡོང་ཏེ་གུན་ན་ང་ཏང་ཡོད་པ་སང་ཏེ་ཧི་སབ་ང་ཏང་ཨོ་ཝར་ཨོལ་ང་ཏང་ཨོར་ཅར་སེ་ནི་ཊེ་ཤན་བིལ་ཀུལ་ང་ཏང་ལོ་མ་ཙམ་ཞིག་ཡོད་ང་ཏང་ཙམ་ཞིག་ང་ཏང་ཚང་སོ་ཏེ་ཚང་མ་ཕབས་ཏེ་ཏེའོ་ང་ཏང་ཌིས་ཊྲོའི་ཅོས་ཏེ་ནོག་ཡ་ལེ། ཏེའོ་ངན་པ་ང་ཏང་ཟ་ད་ཀྱག། ད་དང་དེ་ར་ཏེའོ་དུས་པོ་ང་ཏང་ཉུང་སོང་པ་སང་ཏེ་ཕི་ཨོར་ཅར་ཏེ་ན་ང་ཏང་འབུ་ཚིག་མང་པོ་ཡོང་ཅེས་སི་ཅན་སེས་ཏེ་ཟུག་ཤ་ཡིན་ཅེས་སུ། མེ་ནེཇ་མེནཊ་ཡིན། ཏེའོ་ཉམ་པོ་ཨི་འབུ་ཚིག་པོ་ང་ཏང་ས་ཅེས་སེ་ད་མི་ནཊ་ 3 ཅིག་མ་ནེ་ཡོད་ཏེ་མི་རུག་ཧེ་ལེ་ཡང་། ཏེ་ནེ་ཨི་འབུ་ཚིག་པོ་ང་ཏང་མེད་ཁན་ཅོ་ཅེས་སི་ཕི་ཡ་ང་ཏང་པེསི་ཊི་སའིཌ་ཟེར་ན་སྨན་བཏང་དགོས་ཤེས་སོ་མ་ཁག་ཅན་སོང་སྟེ་ནོག་ཡ་ལེ། ཅི་ཟེར་ན་ཨི་སྨན་པོ་མ་བཏང་ན་ཨི་འབུ་ཚིག་པོ་བདེན་པ་ང་ཏང་ཀོན་ཊྲོལ་མ་ནེ་ཡོང་ཅེས་མི་ནུག། ཏེ་ནེ་ཁཱས་ཏོར་པེ་དག་ས་ང་ཏི་ལ་དྭགས་ཟེར་ན་ད་ཅི་ཞུ་བ་ཙོགས་སེ་ནོག། ང་ཏང་ཨི་ཙོགས་སྨན་བཏང་ཅེས་སི་ང་ཏང་ཉམས་མྱོང་མང་པོ་ཞིག་ཡོད་མེད་ཏེ་ནོག། ཏེ་ནེ་གྲོང་པ་རེ་རེ་རང་རང་ལ་སྨན་གཏོང་ཟེར་ན་ཤ་ཡད་དཀགས་པོ་ཆ་ཅེས་ཟེར། ཏེ་ནེ་ཏེ་བོའི་ས་བ་ཨི་པྲོ་ཇེཀ་པོ་ན་ང་ཡ་སྟིང་ནེ་ཌིས་ཀས་ཅོ་ཨིན་ན་ཨི་ཟུག་སྤེ་ར་པིན་གི་གྲོང་པ་གྲོང་པ་སྨན་པོ་ནང་སི་པྲེ་པམ་མ་བཏང་ང་ཡུལ་རེ་རེ་ནེ་མ་ལབ་ང་ཏང་ཇ་ཝན་ཁ་ཅིག་ཁོང་བོ་ལན་ཊིར་ཡོང་ན་ཏེ་ན་ཇ་ཝན་གུན་ན་ང་ཏང་གུན་ནེ་སི་པྲེ་ཅོ་ཅེས་ཀ་ཟུག་ཨིན། ཏེ་ནེ་ཏེ་ཙོགས་ཁོང་ང་ཏང་པྲོ་ཊེག་ཤན་གེ་རང་བཏང་སྤ་སང་ཏེའོ་ཅོས་ཏེ་ཏེ་ནེ་ཁོང་ངི་ཨ་ཀ་ཨི་ཇ་ཝན་གུན་ནེ་ཡུལ་ཚང་མ་སོང་སྟེ་ཁོང་ངི་བདེན་པ་ང་ཏང་ཏེ་ན་ཡུལ་པ་སོང་སྟེ་སི་པྲེ་ཅོ་ན་ཏེའོ་མ་ལྡེ་མོ་ཟེར་སྤ། ཏེ་ནེ་ཏེའི་ས་བ་ཨི་ཇ་ཝན་གུན་ནེ་ཁོ་རང་གུན་ནེ་ཡུལ་ལི་ན་བདེན་པ་ཞག་ཞག་ཞག་ཅོས་ཏེ་ཁོང་ངི་བིལ་ཀུལ་ང་ཏང་པེསི་ཊི་སའིཌ་སི་པྲེ་ཅོས་ཏེ་ནོག་ཡ་ན། ཏེ་བོའི་ས་བ་དག་ས་ང་ཏང་ལྟས་ཏེ་ཁྱོང་ན་ཏེ་སྟིང་ནེ་ངའི་BMO ཁལ་ཙེ་ཀ་ནེ་ངའི་ཌ་ཊ་ཁྱོངས་པིན། ལོ་གཉིས་པེ་ན་པེསི་ཊི་སའིཌ་མ་ནེ་པོ་ཨིཛ་ནིང་གི་ཀེས་མ་ནེ་མི་ནུག་ཡ་ལེ། ཡོ་བདེན་པ་ང་ཏང་ཐད་པའི་སྤེ་ར་ཞིག་ཨིན་ནོག། ཨི་སི་ལའིཌ་པོ་བདེན་པ་ལྟ་ན་ཅི་ན་ང་ནམ་ས་ན་ང་མ་ལྡེ་མོ་ཚོར་ར་རག་ཡ་ལེ། མ་སྐྱིད་པོ་ཚོར་ར་རག། སི་ལའིཌ་ཅིག་པོ་ངེ་རང་གཟིགས་སེ་ནོག། ཡུ་2016ག་ཨིན་ནོག། ཀ་ལུ་ང་ཏང་ཨི་འབུ་ཚིག་པོ་ང་ཏང་མ་ཧྲན་ཏེ་ང་ཏང་རྒྱས་ཏེ་ཏེ་ནེ་གཉིས་པ་བོ་ཏེ་ན་བའི་ལོ་གཅིག་གི་སྟིང་ནེ་ནོག། ངེ་རང་གཟིགས་སང་ཙམ་ཞིག་ང་ཏང་ལོ་གཅིག་གི་ནང་ང་བདེན་པ་ང་ཏང་མེ་ནེཇ་མེནཊ་ཅོས་ཏེ་ཙམ་ཞིག་ང་ཏང་ཁྱད་པར་འདུག། ཇ་གང་ཏེ་ན་འོ་ནོག་ངེ་རང་མ་དུས་པང་ལག་པག་ཏེ་ན་འོ་ནོག། མ་གར་ལོ་གཅིག་ང་ཏང་རྒྱབ་ཡོད་ཏེ་ནོག་ཡ་ལེ། ཏེའོ་ན་ཉམ་པོ་ཉམ་པོ་ང་ཡི་ཏེ་བ་ང་ཡི་ལྟས་པིན་གི་ཨི་འབུ་ཚིག་པེ་བཞག་སྟེ་ང་ཏང་སྟོན་ཐོག་ཙམ་ཞིག་ང་ཏང་སྐྱོན་རྒྱབ་འདུག་ཟེར་པ། 2016ཀ་བའི་ལོ་ང་ཏང་ཨི་འབུ་ཚིག་པོ་ཨ་ཟུག་ང་ཏང་ཀོན་ཊྲོལ་མ་ཅོ་ཨིན། ཏེ་ཟ་ནེ་ཧ་ལམ་ང་ཏང་65% ཅིག་ང་ཏང་ཨ་ཟུག་ཌེ་མེཇ་ཅོས་སེ་ཟ་ལེ། ཏེ་ནེ་ལོ་དང་པོ་ང་ཡ་2017ན་ཡུ་ང་ཏང་ཉུང་སོང་སྟེ་ཧ་ལམ་ང་ཏང་20%སང་ཉུང་ང་རིག་སོང་སྟེ་ནོག། ཏེ་ནེ་ལོ་གཉིས་པ་བོ་ང་ཏང་ཨ་ཟུག་ལྟ་ཅིག་ན་ཨི་བ་5%ཅིག་མ་ནེ་མ་ནེ་མེད་ཏེ་ནོག། ཏེ་སྟིང་ནེ་ལོ་གསུམ་པའི་ནང་ཨི་འབུ་ཚིག་པོ་པད་མེད་ཁན་སོང་སྟེ་ནོག། ཏེ་སྟིང་ནེ་དག་ས་ཚུགས་པ་མ་ནེ་ཞིང་པ་པ་ཀ་ཟུག་ཤིག་ཡང་ཨི་འབུ་ཚིག་པོ་འདུག་ཟེར་ཁན་ཏེ་སྤེ་ར་མ་ནེ་མ་འོ་ཟེར། ཏེའོ་ནེ་ཉམ་པོ་ཉམ་པོ་ང་ཏང་སྟོན་ཐོག་ང་ཏང་གཟིགས་ན་བདེན་པ་ང་ཏང་གཟིགས་སང་ཨི་སྟོན་ཐོག་པ་ང་ཏང་བིལ་ཀུལ་ང་ཏང་ཀྲོབ་པའི་ནང་ནེ་ང་ཏང་སྟོན་ཐོག་ཡོང་ཅེས་པོ་ལོ་གཞུང་མ་མ་སོང་སྟེ་ནོག་ཡ། ཏེའོ་ནེ་ཉམ་པོ་ཉམ་པོ་ཨེ་ལར་ཇིག་ང་ཏང་རི་ཨེག་ཤན་ང་ཏང་གཟིགས་སང་དཔེར་ན་ང་ཏང་ཡུལ་ཅིག་ཅེ་ང་ཏང་གཟིགས་ན་ཨ་ཅི་ན་ཐང་ནོག། གོ་མ་ང་ཏང་མང་པོ་ཡོད་དེ་ནོག། ལོ་དང་པོ་ཨ་ཟ་ཞིག་ཉུང་སོང་དང་ལོ་གསུམ་པ་པད་མེད་ཁན་སོང་སྟེ་ནོག་ལེ། ཏེ་ཙོགས་ཡུལ་ཚང་མ་ང་ཏང་ལོ་གསུམ་པ་པད་ཨི་འབུ་ཚིག་པོ་མེད་ཁན་སོང་སྟེ་ནོག། ཡུ་ལཱསྚ་སི་ལའིཌ་ཨིན་ཡ། མི་ནཊ་གཅིག་ད་རུང་འདུག་ཡ་ལེ། ཏེ་ན་བའི་ནང་ངེ་ཨིན་ན་ཁ་ཏམ་ཅོ་སེ་ཀོ་ཤིཤ་ཅོ་ཨིན། ད་ཨི་བའི་ནང་ད་ཅི་ཞུ་བ་ཙོགས་སེ་ན་ཨི་བའི་ནང་སྤེ་ར་ཏེ་ཆེན་མོ་མ་ནོག་གི་ཨི་འབུ་ཚིག་པོ་མེད་ཁན་སོང་སྟེ་ནོག། ཁཱས་ཏོར་པེ་ཡོང་ཅེས་ཅ་ནེ་ཊའིམ་ཨིན་ན་ང་ཏང་ཡུ་ང་ཏང་ཧ་གི་ང་ཏང་ཨི་ཙོགས་ལས་ཆེན་མོ་ནམ་ཡོད་ནང་ཀ་ནེ་མེད་ང་ཏང་ཨེས་ཨ་ཊིམ་ང་ཏང་ལས་ཅོ་གོ་ཤེས་མ་ཁག་ཅན་འདུག་ལེ། དཔེར་ན་ཁཱས་ཏོར་པེ་ཨིན་ན་ཨི་ལེག་ཊེཌ་རི་པི་རི་ཛེན་ཊེ་ཊིབ་ཨིན་ནོག། ཏེ་ན་རི་སརཆ་ཨིན་སི་ཊི་ཊུཊ་ཨིན་ནོག། སི་ཊེཊ་ཌི་པཱརཊ་མེནཊ་NGOs ཨིན་ནོག། ཏེ་ན་ང་ཏང་ཞིང་པ་པ་ཚང་མ་ལས་ཅོ་གོ་ཤེས་མ་ཁག་ཅན་འདུག། གཉིས་པ་ང་ཏང་ཊར་གེཊ་ཨོ་རི་ཡེན་ཊེཌ་ང་ཏང་མི་ཤིན་མོཌ་ཨིན་ན་ང་ཏང་ལས་ཅོ་གོ་ཤེས་མ་ཁག་ཅན་འདུག། ཨ་གར་ང་ཏང་ཊར་གེཊ་ཅིག་ཁོ་ན་ང་ཏང་ལས་ཅོ་ཅེས་ཨིན་ནོག། གསུམ་པ་ང་ཏང་ཏུག་ཅེ་ང་ཏང་ཞུ་ར་གི་མི་མང་གུན་ནེ་ང་ཏང་ཤ་ཡད་འབུ་ཚིག་གུན་ང་ཏང་མེད་ཁན་ཅོ་ཅེས་ང་ཏང་རོགས་ཐོབ་པ་མ་ནོག་ཞུ་ཅེས་ཤིག་མང་པོ་ཞིག་ཏུ་ཅིག་ཤང་སྤེ་ར་འདུག། མ་གར་ཨི་པྲོ་ཇེཀ་པེ་ན་ང་ཏང་ཏེའོ་ཧ་གོ། ད་ཅི་ཞུ་བ་ཙོགས་སེ་ནོག། ཅིག་ཅིག་ད་ང་ཏང་བདེན་པ་ཨི་ཙོགས་ང་ཏང་ཡོང་ཅེས་ཅ་ནེ་ཊའིམ་མེ་ཀ་ལས་ཅོ་ན་བདེན་པ་ང་ཏང་ཨེས་ཨ་གྲུབ་ཅོ་གོ་ཤེས་མ་ཁག་ཅན་མཐོང་འདུག། གཉིས་པ་ང་ཏང་ཨི་ཙོགས་ལས་ཅོ་ཅེ་ན་ང་ཏང་ཊར་གེཊ་ཅིག་ཁུར་ཏེ་སའིན་ཊི་ཕིག་བེ་སིས་ཅིག་ཁུར་ཏེ་ང་ཏང་ལས་ཅོ་གོ་ཤེས་པོ་མ་ཁག་ཅན་མཐོང་འདུག། ཏེ་ནེ་གསུམ་པ་ད་ཅི་ཞུ་བ་ཙོགས་སེ་ནོག། མི་མང་མང་པོ་ཞིག་ཏེའོ་ཐུགས་ལ་སྒོམ་འདུག་གི། ང་ཏང་ཨི་ཙོགས་འབུ་ཚིག་གུན་ང་ཏང་ཀོན་ཊྲོལ་ཅོ་ང་ཏང་རོགས་ཅོ་མ་ནོག་ཟེར་ཁན་པོ་ཏེའོ་ཤ་ཡད་ཨིན་ཏིག་མི་ནུག། ཁོང་ང་ཏང་བདེན་པ་རྒྱལ་ལ་ཅོ་ས་ཧ་གོ་བཅུག་ན་མི་མང་ཚང་མ་མདུན་ལ་ཡོངས་ཏེ་ང་ཏང་ཨི་ཙོགས་འབུ་ཚིག་གུན་ང་ཏང་མེད་ཁན་ཅོ་ཅེས་ས་ང་ཏང་རོགས་མ་ཆེན་མོ་སལ་འདུག། ཏེའོ་ན་ཉམ་པོ་ཉམ་པོ་ཁཱས་ཏོར་པེ་ང་ཏང་ལ་དྭགས་སི་ནང་ང་ཏང་མ་ཤིན་ནེ་རིས་ཁཱས་ཏོར་པེ་ང་ཏང་པ་ཝར་སི་པྲེ་ཙོགས་ཤིག་ང་ཏང་ནམ་ས་ན་བེག་ཨཔ་ཅིག་བོར་གོ་ཤེས་མ་ཁག་ཅན་ཨིན་ཅེས་འདུག་ཡ་ལེ། ཅི་ཟེར་ན་ཨ་ཅ་ནག་ང་ཏང་འོས་ཆ་ན་གོ་ཝར་མེནཊ་ནེ་ང་ཏང་པྲོ་སི་ཇར་བོ་ཏུག་ཤིག་ནོག་གི་ང་ཏང་ཨེག་དམ་ཉོ་ཉན་ན་མ་ནོག། ཏེའོ་ན་ཉམ་པོ་ཉམ་པོ་ང་ཏི་ལ་དྭགས་སི་ནང་ལམ་བོ་ང་ཏང་འགག་སོང་པ་སང་ཏེའི་ས་བ་ང་ཏང་མ་ཤིན་ནེ་རིས་ང་ཏང་རི་ཛརབ་ན་བོར་གོ་ཤེས་པོ་མ་ཁག་ཅན་ཨིན་ཅེས་འདུག། ཏེ་ནེ་ད་ཅི་ཞུ་བ་ཙོགས་སེ་ནོག། ང་ཏང་ཨི་ཙོགས་སྨན་གུན་ བཏང་དགོས་ས་ན་རྒྱ་ཆེན་མོའི་ཀ་ཏེ་ནེ་གྲོང་པ་རེ་རེ་མན་པ་ཏེ་ནེ་ཏེ་ན་ཡུལ་ལི་ཇ་ཝན་ཁ་ཅིག་ང་ཏང་བོ་ལན་ཊི་ཡར་ཅོས་ཟེར་ཏེ་ཏེ་ནེ་ཁོང་ངི་བརྒྱུད་དེ་བཏང་དགོས་ཤེས་པོ་མ་ཁག་ཅན་ཨིན་ཅེས་འདུག། ཏེ་ནེ་ཨོར་ཅར་སེ་ནི་ཊེ་ཤན་པོ་མ་ནེ་མ་ནེ་ལོ་གཞུང་ང་ཏང་ཅའི་འབུ་ཚིགས་ཡོད་ཅའི་འབུ་ཚིགས་མེད་ང་ཏང་ཡུ་ང་ཏང་ཟག་དགོས་ཤེས་པོ་མ་ཁག་ཅན་ཨིན་ཅེས་འདུག། ཏེའོ་ནང་ལཱསྚ་པེ་ཀ་ནེ་ཏེ་ན་ཞུ་ཨིན། ཅི་ཟེར་ན་ང་ཏི་ལ་དྭགས་སི་ནང་ང་སྐུ་ཝཱཤ་ཡོད་དེ་ནོག། ཀ་ཛ་རི་ཡོད་དེ་ནོག། ཌི་ཧར་ཡོད་དེ་ནོག། ཏེ་ཚོ་ང་ཏང་སི་ཊེཊ་ཌི་པཱརཊ་མེནཊ་གུན་ཡོད་དེ་ནོག། ཏེ་ཚོ་སྒེར་རི་ཚོགས་པ་གུན་ཡོད་དེ་ནོག། འི་ཙོགས་འབུ་ཚིགས་གུན་ཡོང་ང་ཅི་ན་ཚང་མའི་སང་གོ་མ་ང་ཏང་རང་ལོ་ཀལ་ཨེགས་པར་ཊིས་པོ་ང་ཏང་གཟིགས་དགོས་ཤེས་པོ་མ་ཁག་ཅན་འདུག། ཏེ་ནེ་འི་ལོ་ཀལ་ཨེགས་པར་ཊིས་པེ་ཀ་ནེ་ང་ཏང་མ་འོང་ན་ཏེ་སྟེ་ནེ་ང་ཏང་ཕི་ལོག་ག་ང་ཏང་སོང་བཏང་ན་ཏེའོ་ང་ཏང་ཉན་ཅེས་ཨིན་ཅེས་འདུག། ད་ནི་ཏེའོ་ནང་མཉམ་པོ་ངས་ཚང་མ་ཐུགས་རྗེ་ཆེ་ཞུ་ཨིན། འི་པྲོ་ཇེཀ་པོ་མི་གཅིག་མི་གཉིས་མན་པ་ཡུ་ང་ཏང་བདེན་པ་ཌི་པཱརཊ་མེནཊ་མ་མང་པོ་ཞིག་ཁ་སྟོར་མ་ཏང་ང་ཏང་ཀའུན་སིལ་ནོག། ཏེ་ཙོགས་ས་ང་ཏང་ཀ་ཐུབ་བསྟན་ས་བའི་ཁོང་ངི་ང་ཏང་པེ་ནེ་མང་པོ་ང་ཏང་ཨིན་ན་ང་ཏང་ཨ་ཟུག་སེང་ཤན་ཅོས་ཏེ་ནོག། ཏེ་ཙོགས་ཌི་པཱརཊ་མེནཊ་མ་མང་པོ་ཞིག་ང་ཏང་ཨི་ཀ་ཨ་ཟུག་ལཱསྚ་ཅོས་ཏེ་འི་པྲོ་ཇེཀ་པོ་དག་ས་ང་ཏང་སག་སེས་སོང་ཏེ་ནོག། ཏེ་ཧི་སབ་ཡོང་ཅེས་ཅན་ནི་དུས་སི་ནང་འི་ཙོགས་ང་ཏང་སྐལ་ལ་ཆ་ན་བདེན་པ་ང་ཏང་དག་ས་ཨིན་ན་ང་ཏང་སི་ཊྲེ་ཊེ་ཇི་ཀ་ང་ཏང་བཀོལ་ཏེ་ཡོད། ཏེ་ཙོགས་ང་ཏང་བཀོལ་ན་བདེན་པ་ང་ཏང་ཏེ་ནེ་ཡོང་ཅེས་ཅན་ནི་དུས་གུན་ནང་མ་ཕན་ཐོགས་མང་པོ་ཆེན་ས་ལ་ཡོད་ན་མཉམ་པོ་ཚང་མ་ལ་ཐུགས་རྗེ་ཆེ། ཨ་གར་སུའང་ང་ཏང་དྲི་བ་རེ་ཡོད་ན་དྲི་ཡ་ཟ་ཇི། ཐུགས་རྗེ་ཆེ། ཇུ་ལེ་ཀ་ལེ། ཡ་ཇུ་ལེ། ཇུ་ལེ་ཀ་ལེ་ཡ་ལེ། དག་ས་ཨི་ཀ་ཇེ་སེ་ཀི་ང་ཏང་ཨི་འབུ་ཚིགས་པོ་ཨིན་ནོག་ལ་ལེ། ས་ལེ། ཇེ་སེ་ཀི་ཡོད་དུག་ལེ། ཨེ་པྲི་ཀོཊ་ལོ་ཨེ་པལ་ལོ་ཅེ་རི་ལོ་པིཆ་ལོ་ཡ་ལེ། ཚང་མ་ན་ལ་ལེ། ད་ཨི་ཚང་མ་མངར་མོ་རྐྱང་དུག་ག་ལ་ལེ། ཨོ་ཀ་ས་ཡིན། ད་ཏེ་ཕི་ཡ་མངར་མོ་རྐྱང་པ་སང་ང་ཏང་ཇེ་སེ་ཀི་སྟར་ག་སོང་སྟར་ག་ཙོགས་ཡང་ཁན་ཏེ་ཡོང་ཅེས་མ་ན་ཀ་ལེ། ཀ་ས་ཡིན། ཁན་ཏེ་ཙོགས་ང་ཏང་མང་སྟེ་ཨིན་ཊྲོ་ཌིའུས་ཞུ་ན་ཏེའོ་མི་ག་ལ་ཀ་ལེ། ཨིན་ཀེ་ཨ་གར་ཨོ་ཏེའོ་སང་ང་ཏང་ཀེ་མི་ཀལ་སི་པྲེ་ཅོ་སང་ཏེ་ཙོགས་ཨིན་ཊྲོ་ཌིའུས་ཞུ་ན་མ་རིག་ཀོན་ཊྲོལ་མི་ཆ་ལེ། ཅི་ཟེར་ན་ཀེ་མི་ཀལ་ཅོ་ཅོ་སྟིང་ནེ་ཁོ་ཡང་ཁོའི་ཅི་ཟེར་ཧའི་བྲིཌ་ན་ཨིམ་པྲུབ་ཝར་ཞན་བོ་ངའི་བསམ་པའི་ན་ཏེའོ་ཡང་ཨི་ཝོལਵ་ཆེན་ཆེན་ཆ་ནོག་ཡ་ལེ། ཇེ་སེ་མ་ཆ་རེ་ནོག་ལེ། ཧ་ལ་ཨོལ་ཨའུཊ་ཅིག་ཝིག་ཡོད་པ་སང་འདི་ཡ་པིན་ཡ་ལེ། ད་སི་ཊྲོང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 ་ཁྱོངས་ཏེ་སྟིང་ནེ་ད་ཏེ་རོང་མ་ཆ་རེ་ཡོང་ཆ་མི་རོ་ཀ་ལེ། ངའི་བསམ་པ་རག་གི་ལེ་ད་ང་ཏང་ཨི་པེ་སི་ཊི་སའིཌ་ཡུས་ཅོ་ཅེས་པོ་མེག་སི་མམ་ད་ང་ཏང་པེ་སི་ཊི་སའིཌ་ཡུས་ཅོ་ན་ཟེར་དུག་ལེ། 99% ང་ཏང་པ་ཏ་ནོག་ལེ། འབུ་ཚིགས་ཅིག་ན་བེ་ནི་ཕི་ཤལ་ཡོང་ནོག། པེ་སི་ཊི་སའིཌ་ཡུས་ཅོ་ཅོ་ཚང་མ་ཤེས་རུག་ཡ་ལེ། ཏེ་ནེ་ངའི་བསམ་པའི་ན་ཨི་པེ་སི་ཊི་སའིཌ་ཡུས་ཅོ་ཅེས་པོ་སང་མང་ང་ང་ཏང་མང་སྟེ་ཡང་ཝ་རའི་ཊི་མང་པོ་ཇེ་སེ་ང་ཏང་ཨི་ཀ་ཝ་རའི་ཊི་ཉུང་དུག་ཡ་ལེ། མང་ཆ་དུག་ཨེ་པལ་ན་ཨེ་པྲི་ཀོཊ་མ་ནེ་ང་ཏང་ཡུས་ཅོ་མི་ག་ལེ། ད་ཇེ་སེ་སྟར་ག་སོང་ཡང་སྟར་གེ་མ་ནེ་པ་ཏ་མེད་ཡ་ལེ། ཁན་ཏེ་ཁན་ཏེ་ང་ཏི་ངའི་བསམ་པ་རག་གི་ཏེ་ཙོགས་ཨིན་ཊྲོ་ཌིའུས་ཅོ་ན་མ་ཨིམ་པྲུབ་མི་ཆ་ལེ། ཀོན་ཊྲོལ་མི་ཡོང་ལེ། བདེན་པ་ནོ་ཌའི་ཝར་སི་ཊི་ཁྱོང་ན། ཨིན་ནོག་བིལ་ཀུལ་ཐིག་མོལ་ཏེ་ནོག་ཡ་ལེ། ཇུ་ལེ་ཇུ་ལེ། Excuse me, excuse me, ཇུ་ལེ། ཇུ་ལེ། ཇུ་ལེ་ཚང་མ་ལ། ང་ཌོག་ཊར་ནས་རིན་ཁ་ཆེན་ཀ་ལེ། ཇུ་ལེ། མ་ན་ཟུག་ཀ་ལ། सबसे पहले कांग्रेट्स कि आप इतने सीनियर साइंटिस्ट रह चुके हैं, आपके बहुत सारे अवार्ड्स है। ང་ཏི་ལགས་སི་རང་ན་ཨི་ཟུག་མི་དྲག་པོ་རིག་ཐོང་ན་མ་ན་ཟུག་ཆ་རག་ལེ། ཆ་ན་ང་ཡི་ནོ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 ་མ་ཏལབ་ཏབ་ཨིག་མེ་ཁུད་ཨབ་ན་བོ་ཤེར་ཀར་ན་ཅཱཏི་ཧུ། ང་ཡང་ཨི་ཀ་ལ་མང་པོ་ཅོས་ཀ་ལེ། ཨི་ཀ་མེ་ KVK མི་པླཱནཊ་པྲོ་ཊེག་ཤན་ནིསཊ་ཧུ། ཆ་ན་ནོ་ནོ་མ་ཧ་ཀེ་མི་ཀལ་ང་ཏང་མ་ན་ཡུས་བ་འོ་ཤེས་མེན་ཟེར་ཁན་པོ་དག་ས་ཡོང་ནོག་མ་ལ་ཀུན་ཀུཆ་ཧད་ཏ་ང་ཏང་མང་སྟེ་ཌེ་མེཇ་མང་པོ་ཆ་ན་ཀེ་མི་ཀལ་ཨང་ཅོ་འོས་པ་ཏེ་ང་ཏང་ཅང་ उसके सिवा हमारे पास कोई वो नहीं है। लेकिन ཀ་ལེ་ཀ་ལེ་རང་མོལ་རག་གི་आपके वहाँ पे कि ཀེ་མི་ཀལ་ཅོས་ཏེ་སི་པྲེ་ཀོན་ཊྲོལ་ཅོས་ཏེ་ཟེར་ཏོག་མ་དྲག་པོ་ཅོས་ཏེ་ནོག་ཀ་ལེ། སོང་པ་ཙང་ནོ་ནོ་ཁན་ཏེ་ཨིན་ཊྲོ་ཌིའུས་ཅོ་ཨི་ཀ་ཉན་ཅེས་མེད། ཨི་ཀ་ཅིག་ཁྱུང་ཀི་པོ་ལི་ཕེ་གས་ཨིན་སེཀཊ་ཟེར་ནོག་གའོ་ང་ཏང་हर चीज पर वो इनडिस्क्रिमिनेटली हर प्लांट पे अटैक कर रहा है जो। ཆ་ན་མེ་ང་ཡ་ཨི་ཀ་ཟུག་སོང་ཀ་ལེ། मतलब केमिकल नहीं किया था, जहाँ पर किया था वहाँ पे མ་ན་མང་པོ་ཡོང་རག་ཏེ་ཀ་ལེ། ཨེག་ཅུ་ཨ་ལི་ང་ 2016 तक शालीमार ལ་ཌི་པིའུ་ཊི་ཡོད་པིན། 16 के बाद ང་ཨི་ཀ་ལྟ་ཅེས་སི་ཀོ་ཤིཤ་ཅོས། ཆ་ན་जहाँ पे मतलब ང་ཏང་ཨ་ཟུག་གོ་བུ་དིསྟ་ནི་སི་པྲེ་ཅོ་མེ་ནོག་པ་ཨ་ཟུག་ཟེར་ཏེ་ཧ་ལ་བུ་ཚིག་ག་སྡིག་པའང་ཟེར་ཏེ་ནོག། ཏེ་ངས་ང་ཨོབ་ཛརབ་ཀར་ནེ་གེ་ཐི་ང་ 16 ནི་ན་ང་ཟུག་སར་ཝེ་ཅོ་སོང་པ་ཙང་ང་ཏི་གར་ཀོ་ནི་ཨོ་པོ་ཟིཊ་པ་ཝི་ལེཇ་ཡོད་པ་བུ་དིསྟ་रहते वहाँ पे। तो वहाँ पे मैं सर्वे करने के लिए गई तो ཁོ་ནི་ཟེར་རག་པིན་གི་ང་ཏང་ཨིན་ན་ང་ཅང་ད་ལོ་ང་ཡ་ཙ་བུ་ཚིག་མ་ཡོངས་པུ་རེ་ཀར་གིལ་གང་པ་བུ་ཚིག་ཡོངས་ཏེ་ནོག། ང་རི་ཟན་པུཆ་རི་ཐི་མེ་ཉེ་རང་ལ་ཅི་མ་ཡོང་ནོག་ཨི་བུ་ཚིག་པོ་ཟེར་ན། ཁོ་ནི་མོལ་ལ་རག་གི་ང་ཡ་ད་ལེ་ཧོ་ལི་ནེས་ད་ལའི་བླ་མའི་ཀ་ན་ང་ཡ་ཅི་ཏོང་ཕུ་ཅོས་ཏེ་ཁྱོངས་པིན་བྱ་མ་ཏས་པིན་མོལ་ལ་རག་ཧ་ལ། तो मतलब ये तो है बात, मतलब उनके हाथ से। तो फिर मैं ऑब्जर्व कर रही थी कि मतलब ऐसा फिर भी क्या हो रहा है यहाँ ཟེར་ཏེ་ན། དེ་ནས་བོ་ང་བུ་ཚ་གུན་པུ་ར་ཤིས་ཏེ་ཐོང་, मतलब वो डल सा दिखा। तो मैं उस पे रिसर्च ही कर रही थी कि उसमें वायरस लग गया है ཀ་ལེ, एनपीवी कर ही रही थी मैं। फिर मैंने किसी को कंसल्ट किया था इसको वायरस को रिपोर्ट करने के लिए। तो ཁོས་ང་བ་སྣ་ལ་ཁོས་རི་པོརྚ་ཅོས་ཏེ་ཡོད་དེ། मतलब ये एक मुबारक ང་ཏང་ཟུག་སྤེ་ར་ཨིན་ནོག་कि उसमें एनपीवी लग गया है। तो यहाँ पे जो खत्म हो रहा है ना, करगिल डिस्ट्रिक्ट में एनपीवी जैसे कंट्रोल चेंज ཡོད། तो ये जो रिपोर्ट हुआ है तो लेह साइड ན་སོང་སྟེ་ནོག་ཀ་ལེ། तो अब उस पर थोड़ा काम करेंगे तो हमें केमिकल की तरफ इतना जाना नहीं पड़ेगा। འོ་ནོ་ནོ་རང་མོལ་ལ་རག་གི་ང་ཏང་ཁན་ཏེ་ཅུ་ལི་བཏང་ན་ཁན་ཏེ་ཅིག་ཤིག་བཏང་ན་ཟེར་ན་मगर ཁན་ཏེ་ང་ཏང་བཏང་ཉན་ན་མེ་ནོག་པ། ནོ་ནོ་ये पॉलीफेगस है, किसी पर भी ये अटैक कर रहा है। ཀ་ས་བག་ཤི་ལེ། Thank you. ཀ་ས་ཐུགས་རྗེ་ཆེ། དག་པ་ནོ་ནོ་ར་ཇ་བབ་མང་པོ་ཞིག་ནས་རིན་ཁོང་ངི་སལ། གཉིས་པ་ངས་དེའོ་ཞུན་ཡུ་ང་ཏང་ཀུ་ཤུ་ཅུ་ལི་ན་མཉམ་པོ་མཉམ་པོ་ཡུ་ང་ཏང་ལྕང་མའི་ནང་མང་པོ་ཡོངས་ཏེ་ནོག་ཧེ་ལེ། དེའོ་ངས་ཤ་ཡད་དེ་སི་ལའིཌ་ན་སི་རི་ཡལ་ཡོག་པ་ཡོད་སོང་པ་སང་ཤ་ཡད་མ་གཟིགས་ས་ཡོད་འགྲོ། ཡུ་ང་ཏང་ལྕང་མའི་ནང་ང་ཏང་ཡུ་འབུ་ཚིགས་པོ་ཡོངས་ཏེ་ནོག། དེ་ན་ན་ཁ་སྟོར་པའི་ང་ཏང་ཙམ་ཞིག་ད་ཅི་ཞུ་བ་ཙོགས་ན་སྟོན་ཐོག་ན་ཚང་མའི་སང་ནུག་སན་མང་པོ་ང་ཏང་ཅུ་ལི་ན་བཏང་པ་སང་ཅུ་ལི་དེ་མ་ནི་མ་ང་ཏང་ཀི་ལོ་མི་ཊར་1 གི་ཙོགས་ཤིག་ནས་ང་ཏང་ཨེག་དམ་ཤེས་ལ་གི་འབུ་ཚིགས་པའི་ང་ཏང་ནོད་སྐྱལ་ཏེ་ནོག་ཟེར་མཁན་པོ་ཡ། དེ་ནས་གཉིས་པ་ཡི་འབུ་ཚིགས་པོ་ཏིག་ཤི་ནོག་ག་ལེ། དག་ས་ཚུགས་པ་ལ་དྭགས་སི་ན་མ་ནི་མ་ཚོར་མཁན་ཅིག་ནོག། མ་ནི་མ་མཐོང་མཁན་ཅིག་ནོག། ད་དག་ས་ཡུ་འབུ་ཚིགས་པོ་དག་ས་ང་ཏང་ད་ཀོན་ཊྲོལ་སོང་པ་ན་ད་2019 ནས་སྟིང་ནས་ད་ཡི་འབུ་ཚིགས་པོའི་སྐོར་ལ་མ་ནི་པད་མ་ནི་མེད་དེ་ནོག་ག་ལེ། ང་ཏང་པེས་ཊི་སའིཌ་པོ་ངེ་རང་ཡུ་ཅེས་བདེན་པ་ཏན་ཏན་ཨིན་ནོག། མ་གར་ང་ཏང་པེས་ཊི་སའིཌ་པོ་ང་ཏང་ཟུ་མེ་གོ་ན་ང་ཏང་ཇ་ཊ་ཀེ་ན་ང་ཏང་མེད་མཁན་ཅོ་གོ་ཤེས་མ་ཁག་ཅན་འདུག། ང་ཏང་དེ་བ་ཙོད་ཙོད་ཅོ་འདུག་ན་དེ་ནས་ད་ཅི་ངེ་རང་ཡུ་ཡ་ཙོགས་བདེན་པ་ཨིན་ནོག། ང་ཏང་དེ་བས་ན་རེ་སིས་ཊེནས་ཌེ་ཝེ་ལོབ་ཆ་ཅེས་སི་ང་ཏང་ཅན་སེས་མ་མང་པོ་ནོག་ག་ལེ། དེ་ཧི་སབ་ང་ཏང་ཨི་བི་ན་པེས་ཊི་སའིཌ་ང་ཏང་དེ་ཕེ་བཏང་གོས་ཏེ་ནོག། ཅི་ཟེར་ན་ཨི་འབུ་ཚིགས་པོ་མ་ང་ཏང་ད་ཅི་ངེ་རང་ངོ་ནས་ནག་ཤ་གཟིགས་ཏེ་འགྲོ་མ་རྒྱ་ཆེན་མེ་ཀ་སོང་པ་དེའོ་མེད་པ་ང་ཏང་མ་ནི་པད་ང་ཏང་ཨ་ཟུག་ཅ་ར་མེད་དེ་ནོག་ག་ལེ། དེ་ཧི་སབ་ཡུ་སིས་ཊེ་མེ་ཊི་ཀ་ལི་ཅོས་པ་སང་དེ་ནི་ལོ་གཉིས་སི་ན་མེད་མཁན་སོང་ནོག། ད་2019 ནོག། དག་ས་ཡ་ནོག། 2020 ནོག། ཨི་འབུ་ཚིགས་ཀྱི་སྐོར་ལ་པད་ང་ཏང་དག་ས་ཚོར་ཅེས་མེད་དེ་ནོག་ག་ལེ། དེའོ་ང་ཏང་ཡུ་ཡུ་ན་མཉམ་པོ་ཡང་པོ་ཡང་ང་ཏང་འབུ་ཚིགས་སོ་མ་ན་དེ་བ་ང་ཏང་ཡང་ཐབས་སོ་སོའི་ང་ཏང་གཟིགས་གོ་ཤེས་ཨིན་ནོག། ཅི་ཟེར་ཨི་འབུ་ཚིགས་པོ་ལ་དྭགས་ས་སོ་མ་སོང་པ་སང་ང་ཏང་ཇ་ཊ་ཀེ་ན་མེད་མཁན་ཅོ་གོ་ཤེས་པོ་མ་ཁག་ཅན་སོང་དེ་ནོག། དེ་ནས་དག་སའི་ཨོ་ཝར་ཨོལ་ང་ཏང་ངེ་རང་ངོ་ནས་གཟིགས་ན་ཨི་འབུ་ཚིགས་པོ་དག་ས་ང་ཏང་དག་ས་མ་ནས་ཨི་བོའི་སྐོར་ལ་མ་ནས་ང་ཏང་རྒྱུས་ཤིག་མི་ནོག། ད་ཡུ་པད་ང་ཏང་ཚར་དུ་ནོག་ཟེར་ན་འགྲིག་དུ་ནོག། རེ་པ་གཉིས་པ་ཡོད་འགྲོ། བཊ་དག་ས་ཚུགས་པ་ཨའུཊ་བྲེག་ཙོགས་ཤིག་པ་ནི་མ་ཆགས། ཡང་དྲི་བ་རིག་ཡོད་ད་ལེ། ཇུ་ལེ་སར་ལེ། ཡ་ཇུ་ལེ་ཇུ། ང་རིན་ཆེན་རང་ནུན་ལེ། སར་ལེ་དེ་ལེ་ཨི་ཟུག་པེསཊ་པོ་ཀོན་ཊྲོལ་ཅོ་ཅེས་སི་ཕི་ཡ་ཙམ་ཞིག་ཀོན་ཊི་ཊི་པེས་ཊི་སའིཌས་ཡུས་ཅོས་སེ་ནོག། ནོར་མ་ལི་ཡུ་ང་ཏང་ཨིན་ན་ཟུག་ང་ཏང་པེས་ཊི་སའིཌ་གཉིས་ཡུས་ཅོས་ཏེ་ནོག། དེ་ནང་ནས་1 ml per liter གི་ས་བ་ཁོ་ཨི་ཚང་མ་ཨོལ་རེ་ཌི་ང་ཏང་ལི་ཊེ་རེ་ཅར་ན་ཨ་ཝེ་ལེ་བལ་ཡོད་དེ་ནོག་ལེ། འབུ་ཚིགས་པོ་ང་ཏི་ཕི་ཡ་སོ་མ་ཨིན་ནོག། བཊ་ཨོ་ཝར་ཨོལ་ང་ཏང་ལྟས་ཏེ་ཁྱོང་ན་ཀེ་ཊར་པི་ལར་ལི་པི་ཌོ་པ་ཊེ་ར་ཀ་ཟུག་ཞིག་ནང་ལག་བག་དེ་ཚང་མའི་ང་ཏང་མེ་ཀ་ནི་ཛམ་ཙོགས་ཙོགས་ཤིག་ཡོད་ནོག་ལེ། དེ་ནས་ང་ཏང་ལི་ཊེ་རེ་ཅར་ངའི་དྲི་བ་བོ་ཡིན་པ་སར་ལེ་ཀི་ཊོ་ཊལ་ཨོ་ཝར་ཨོལ་ཀོན་ཊི་ཊི་ལེ་ལ་དྭགས་སྒང་མེ་ན་ཙམ་ཞིག་མ་ཏླབ་མི་ལི་ཡན་ཊོན་ཟུག་ཡུས་ ན་ན་ཟུག་མ་ནེ་མེད་དོ་ནོག། ཨ་ཧ་ཟུག་མ་ནེ་མེད་དོ་ནོག་ལེ། ད་ཨེག་ཛེཀ་ད་ས་ང་ཨི་ཏུ་ཡ་མེ་རག། བཊ་ང་ཡེ་དེ་ཀ་ཟུག་ཅོ་ཟ་ནེ་ཏིག་སོང་ཨི་ཊོ་ཊལ་ནམ་བར་ཨོཕ་ཊྲིས་ང་ཏང་ཡོད་དོ་ནོག། དེ་ནས་ཊྲིས་རེ་རེ་ང་ཏང་ལྟ་ཅི་ན་ལག་བག་20་ལི་ཊར་ཙོགས་ཤིག་ང་ཏང་འོ་འདུག་ལེ། ཆུ་བོ་ང་ཏང་དེ་ནས་20་ལི་ཊར་ཟེར་ས་ང་ཏང་20 ml per tree ཧི་སབ་ང་ཏང་སྤེ་རེ་ཅོས་ཏེ་ནོག། དེ་བོ་མ་མང་པོ་ཅིག་མ་ནེ་མེད་དོ་ནོག་ལེ། ཅི་ཟེར་ན་ཡུ་ང་ཏང་ཨ་ཟུག་མ་བདེ་མོ་ཅོས་ཏེ་ཅོས་པ་ཅི་ཟེར་ན་ད་ཅི་ཙོགས་ང་ཏང་གྲོང་པ་ཚང་མ་འོས་ཏེ་བཏང་སྟེ་མ་ནོག་ལེ། ཡུ་ང་ཏང་སེན་ཊྲ་ལའིཛ་ཅོས་པ་སང་དེ་ས་བ་ཁོ་ཙམ་ཞིག་ང་ཏང་འོས་དོ་མེད་འདུག་ཞིག་མ་ནེ་ཡུ་མ་ཀོན་ཊི་ཊི་མ་ལཱར་ཇི་ན་མ་ནེ་མ་ནོག། དེ་མཉམ་པོ་མཉམ་པོ་ཨི་བི་ན་ང་ཏང་དེ་བའང་ཁག་ཅན་ནོག། ད་ཅི་ནོ་ནོ་རང་ཡུ་ཨ་རག་པིན་ཅི་ང་ཏང་ཨི་བི་བཞག་སྟེ་ང་ཏང་བེ་ནི་ཕི་ཤལ་ང་ཏང་ཨིན་སེཀྚས་མང་པོ་ཞིག་ང་ཏང་སྐྱོན་རྒྱབ་ཅེས་སེ་ང་ཏང་འཇིགས་པ་ཡོད་དོ་ནོག། དེ་ཏན་ཏན་ཨིན་ནོག། ད་ཨི་བི་ན་ཁ་སྟོད་པེ་ཅི་ཟེར་ན་ཨི་བི་ན་ང་ཨི་བདེན་པ་མང་པོ་ལྟས་པིན། ང་ཏང་འབུ་ཚིགས་པའང་མེད་མཁན་ཅོ་གོས། དེ་ན་མཉམ་པོ་མཉམ་པོ་ང་ཏང་ཙམ་ཐུབ་པིན་ན་ང་ཏང་བེ་ནི་ཕི་ཤལ་ཨོར་ག་ནི་ཛམ་གུན་ན་ང་ཏང་ཨི་བི་སྐྱོན་རྒྱབ་མ་གོས་ཟེར། དེ་ཧི་སབ་དག་ས་ཨི་བི་ན་ང་ཏང་སྤེ་རེ་ཨ་ཟུག་པོ་ཊའིམ་པོ་ང་ཏང་ ཨ་ཟུག་ཟ་ནེ་ནོག་ལེ། མེན་ཏོག་པོ་མ་བར་རེ་སང་གུ་ལ་ང་ཏང་ཅུ་ལེ་ཡ་ལོ་མེན་ཏོག་མ་བར་རེ་སང་གུ་ལ། ཅི་ཟེར་ན་ཅུ་ལེ་ཡ་ཐང་ཅིག་མེན་ཏོག་བར་ར་བར་ཏེ་ནེ་ང་ཏང་ཚང་མ་གྱུས་སུ་ནོག། ཏེ་ན་ང་ཏང་བེ་ནི་ཕི་ཤལ་ང་ཏང་ཨིན་སེག་ཊ་མ་མང་པོ་ཞིག་ནོག། ཏེ་ས་པ་ང་ཏང་ཏེ་ས་སྔུན་ལ་ང་ཏང་ཅབ་ཌོར་མེན་ཊ་ཡོད་ཟ་ནེ་ཏེ་ཟ་ནེ་སི་པྲེ་ཅོས་ཏེ། ཏེ་སྟིང་ནེ་ང་ཏང་ཕརསྚ་སི་པྲེ་སྟིང་ནེ་ཏེ་སྟིང་ནེ་ང་ཏང་ཕ་ལ་ཝ་རིང་ཡོང་ནོག། ཕ་ལ་ཝ་རིང་སྟིང་ནེ་ཕྲུཊ་སེཊ་ཆ་ནོག། ཏེ་ནེ་ཕྲུཊ་སེཊ་སོང་ཏེ་སྟིང་ནེ་ཏེ་ནེ་ཡང་ང་ཏང་སེ་ཀེནྜ་སི་པྲེ་ཅོས་ཏེ་ནོག་ལེ། ཏེ་ས་པ་ང་ཏང་ཨིན་ན་ཝེ་སེ་ཏེམ་པ་ཏན་ཏན་ཨིན་ནོག། ང་ཏང་ཅི་ཏོང་ཞིག་སི་པྲེ་ཅོ་ཅིག་ན་བེ་ནི་ཕི་ཤལ་ཨོར་ག་ནི་ཛམ་གུན་ན་ང་ཏང་བེ་སྐྱོན་རྒྱབ་བ་ནོག། མ་གར་ཡུ་ང་ཏང་ལོ་གཉིས་སེ་ང་ཏང་ཊར་གེཊ་ཁུར་ཏེ་ཅོས་ཏེ་ནོག། ཏེ་ནེ་ལོ་གཉིས་ས་ཙམ་ཞིག་ང་ཏང་སི་པྲེ་ཅོ་ན་ཅོས་ཀྱག། ཏེ་སྟིང་ནེ་དག་ས་མ་ནེ་ཡང་པད་བན་སོང་། ཧ་ལོ། ཌོག་ཊར་སབ། ཧ་ལོ། ཡ་ཇུ་ལེ། ཧ་ལོ་ཇུ་ལེ་ཌོག་ཊར་ལེ། ང་དཀོན་མཆོག་ཨིན། ཅི་ནེ་ཐང་ནེ་ནེ་ཡ་ལེ། ཇུ་ལེ་དཀོན་མཆོག། ཏེ་ནེ་ང་རང་ཞིང་པ་ཏེ་ཨིན་ལེ། ང་དག་ས་ཅིག་ཅིག་ད་ཌོག་ཊར་ལེ་སྙིང་ཐག་པ་ནེ་ཐུགས་རྗེ་ཆེ། མ་བདེ་མོ་མཛད་དེ་འདུག། དག་ས་ཡི་གྲ་སྒྲིག་མཛད་མཁན་ལའང་ཁ་བཀྲ་ཤིས་ལའང་སྙིང་ནེ་ཐུགས་རྗེ་ཆེ་ལེ། ཨི་བོ་ཅིག་ཅིག་སེ་སྔན་མ་སྤེ་ར་ཙིག་ཞིག་ང་ཅི་མཐོང་པོ་ཅིག་དག་ས་ཞུ་ན་ལེ། འདི་ལོ་མ་གའོ་ཟ་རུག་པོ་ལེ། ཁོ་མ་ཚང་མ་སང་གོ་མ་ཡུ་ལ་ཏིག་གོ་ན་ཟ་ཨིན་ཁྱོང་མཁན་ཅིག་མཐོང་ཡ་ལེ། ང་འོ་ཏེ་ཟ་ན་མཐོང་ཟ་ན་ལེ། ཁོ་ཚང་སོགས་གུན་ནང་ཡུ་ལ་ཏིག་གོ་བ་བོར་རོང་འདུག་ལེ། ཏེ་ནེ་ག་གང་ཏང་འོ་ཏེ་ཅི་ཏོང་ཅ་ཅ་ཟ་ཁོ་མེད་མཁན་ཅོ་ཅ་ལང་མ་ལ་མེག་ཆ་མི་ནུག་པིན་ཡ་ལེ། མཐོན་པོ་ཡོད་པ་སང་ལེ། ཏེ་ནེ་འོ་ཏེ་ཡུ་ལ་གུན་གོ་མ་གོ་ནེ་ཕར་ལ་ཁོ་ཟན་ཅིག་ནང་ཁྱོང་འདུག་ལེ། ཏེ་སྟིང་ནེ་ཏེ་ནེ་ཁོ་ཅུ་ལི་ནང་ཡང་ཅུ་ཀུ་ཤུ་ནང་ཏེ་ཚོ་ཚང་མ་ཏེ་སྟིང་པོ་ནེ་ཁོ་ཡོག་ག་བབས་ཟན་ཅིག་ནང་ནོག་སན་མང་པོ་ཏེ་སྟིང་ནེ་བཏང་འདུག་ཡ་ལེ། ཏེ་ནེ་འོ་ཏོ་ཙོགས་ཤིག་པོ་མཐོང་མི་འདུག། དག་ས་སྔན་མའི་ནང་ང་ཙ་པིག་ཅིག་ཞུས་ཏེ་ནེ་ཡ་ལེ། ཏེ་ནེ་ཨི་བོ་མ་ཐག་ཆོད་དེ་དག་ས་པད་མེད་མཁན་དག་ས་ང་ད་རུང་དག་ས་གང་བ་ཅི་ནེ་ཐང་ཡོད་ལེ། ཨི་བོ་ན་ཅང་དག་ས་ག་རུང་སོང་མཐོང་མཁན་ནི་སྤེ་ར་མི་འདུག། ཐག་ཆོད་དེ་མེད་མཁན་སོང་འདུག་ཡ་ལེ། ཏེ་བོ་མ་མུ་བ་རིག་སྤེ་ར་འདུག་ལེ། མར་དག་ས་ལོ་གཅིག་ན་གཅིག་ཨ་ཟུག་ཅོ་ཨིན་ཅིག་ནང་ཧར་ཅི་ཟེར་ཆ་ལེ། ད་ལོ་གཅིག་པོ་ཏེ་གཅིག་ཙོགས་པེ་ཀ་མང་ཁ་ཡོང་འདུག་པ། ཨི་པེན་ཟེ་བོ་གལ་ཏེ་ཨ་ཟུག་ཅིག་ཆ་ཆ་ན་ཏེ་བོའི་ཀ་སྟིང་ནེ་ཉེ་རང་ནམ་མོ་ལ་ཛད་དེ་ནང་ཡ་ལེ། གྲ་སྒྲིག་ཆ་ཆ་ན་དོ་མ་རྒྱས་པ་ཆ་ཆ་འདུག། ཅི་ཟེར་ན་ཨི་བོ་ལོ་བན་ཅིག་སོང་ཐག་ཆོད་དེ་མེད་མཁན་སོང་དག་ས་ཨི་ཀེ་ཊར་པི་ལར་པོ་ཡ་ལེ། མར་པེན་ཟེ་བོ་བར་བར་ཡོང་ཅིག་ན་འདུག་འདུག། ལོ་གཅིག་མང་ཅི་ཟེར་ན་ནིང་པད་མ་ཡོང་ཟེར་ཡ་ལེ། ད་ལོ་ཡང་མ་ནོག་སན་འགྲིག་ཙམ་མང་པོ་བཏང་སེ་འདུག། ད་རུང་བཟོ་སྟེ་ང་ཏང་མ་ཧ་གོ་ཨིན་ཆ་རུག། ཅི་ཟེར་ན་ཅན་ཏང་པོ་ཚང་མ་བུ་དི་སྐྱིལ་འདུག་ཡ་ལེ། སོང་པ་འོ་ཏེ་པེན་ཟེ་བོ་གལ་ཏེ་ཨི་ཙོགས་ཤིག་ག་ཡང་ཐབས་ཤིག་མ་མེད་མཁན་ཆ་ཆ་ཞིག་ཐབས་ཤིག་ཡོད་དེ་ན་ཀ་ཏོ་ཨེ་ནེ་ཨི་མ་བཀའ་དྲིན་ཅན་ཆ་ཆེ་འདུག་ཌོག་ཊར་ལེ། ཇུ་ལེ། ཧ་ལེ་བེ་ཊ། བདེན་པ་ཐུགས་རྗེ་ཆེ། དག་ས་ང་ཏང་ངས་ཟེར་མཁན་པོ་བདེན་པ་ཉེ་རང་ངོས་ནེ་བདེན་པ་ཏེ་ན་བདེན་པ་ཏན་ཏན་འདུག་ཟེར་ཅེས་པེ་ང་ཏང་ཏེ་སྤེ་ར་རྒྱལ་ལ་སོང་གི་བདེན་པ་ང་ཏང་ཅི་ལས་པོ་ཅོས་ཏེ་ན་ང་ཏང་གྲའུནཌ་ནེ་ཀ་ང་ཏང་ཌི་པཱརཊ་མེནཊ་འོ་སྒེར་རེ་ཚོགས་པའི་ང་ཏང་ཚང་མས་ཅོས་ཏེ་ནོག་ཉེ་རང་། ང་ཏེ་ཏེའོ་བསམ་ཡ་ལེ། ཨི་བུ་ཚིག་པེ་ཀ་ནེ་ང་ཏང་ད་ཅི་ངས་ད་ཅི་ཞུ་བ་ཙོ་ནོག། མེན་གཙོ་བོ་ང་ཏང་ཏེའོ་འདུག་གི་ཡོང་ཅེས་ཆ་ནེ་དུས་པེ་ཀ་ང་ཏང་བུ་ཚིག་སོ་མ་སོ་མ་ཀ་ཟུག་ཞུ་ན་ཡང་ན་བུ་ཚིག་ཨོལ་རེ་ཌི་ཡོད་ཀ་ནེ་ན་ནོག། དཔེར་ན་ང་ཏང་ཀོཌ་ལིང་མོད་ང་ཏང་མ་ནེ་ལོ་མ་མང་པོ་ཞིག་ནེ་ང་ཏང་ལ་དྭགས་སི་ན་ཡོད་ཀྱག། དག་ས་ང་ཏང་ཀོཌ་ལིང་མོད་ང་ཏང་མེད་ཁན་མ་ཆ་ནོག་ཉེ་རང་། ཅི་ཡ་ཟེར་ན་ད་ཅི་ངས་སྤེ་ར་ཡིག་ཏེ་ཡུས་པིན་ཡ། ང་ཏང་ཡུ་ཊར་གེཊ་ཨོ་རི་ཡེན་ཊེཌ་བིལ་ཀུལ་ང་ཏང་ཡུ་མ་ནེ་མེད་ཁན་ཅོ་སོགས་ཡུ་སི་ཊྲེ་ཊེ་ཇི་ཞིག་ཁུར་ཏེ་ང་ཏང་ཨ་ཟུག་ཡུ་ཟབ་ན་ཡ་ལེ་ཡུ་བུ་ཚིག་པོ་པད་མེད་ཁན་ཆ་ཅེས་སེ་ང་ཏང་པུ་ར་ང་ཏང་སྐབས་ཐོབ་འདུག་ཡ་ལེ། ཅི་ཟེར་ན་ཀོཌ་ལིང་མོད་པོ་སིརིབ་ང་ཏང་ལ་དྭགས་སུ་ཡོང་ཅིག་པ་མ་ནོག། དག་ས་ཚུགས་པ་ང་རང་བསམ་ཚུལ་ཏེ་ནི་ངའི་སྒེར་རེ་ང་རང་པར་སོ་ནལ་ཨ་ཟུག་ཞིག་ཨིན་ཨོ་པི་ནི་ཡན་ཨིན། ང་ཏང་ཏེ་བུ་ཚིག་པོ་མེད་ཁན་ཅོ་ཅེས་སེ་ང་ཏང་ཕེ་ཨེ་ཕོརཊ་མ་ནེ་བཏང་མ་བཏང་སོང་ཡ་ལེ། མ་ནེ་སུ་ཡང་ཨེ་ཕོརཊ་མ་བཏང་ཁྲིག་ནོག། ང་ཏང་བུ་ཚིག་ཡོང་འདུག། ང་ཏང་གནོད་སྐྱལ་འདུག་ཟེར་ན་ཏེ་ནེ་གྲོང་པ་རེ་པ་གཉིས་པ་ང་ཏང་ཏེ་འོ་ཤི་ནེ་ང་ཏང་ཌི་པཱརཊ་མེནཊ་ཐོབ་ན་ཀ་ནེ་ཁྱོང་ན་ཀེ་མི་ཀལ་རེ་ཁྱོངས་ཏེ་ཁ་ཅིག་གི་ཏེ་འོ་སི་པྲེ་ཅོས་ཏེ་ཀྱག། ཁ་ཅིག་ང་ཏང་ཨོར་ཅར་སེ་ནི་ཊེ་ཤན་གྲོང་པ་གྲོང་པའི་ཙོགས་ཤིག་ཀ་ནེ་ཀོ་མུ་ནི་ཊི་ལེ་ཝེལ་ཀ་ནེ་མ་ཅོ་ཨིན་ཅེས་ཟེར། ཨ་གར་ང་ཏང་ཨི་ཟུག་ཟད་ན་བདེན་པ་ང་ཏང་བུ་ཚིག་པེན་ཟེ་ནང་འགྲོ་ང་ཏང་ཏེ་ཙོགས་ལ་ང་ཏང་ཨི་ང་ཏང་ཀོཌ་ལིང་མོད་ཨིན་ན་འདྲ་ཏེ་ཙོགས་པ་དག་ས་ང་ཏང་ཙོང་ང་ཏང་མ་གནོད་སྐྱལ་མང་པོ་ཞིག་བཏང་ན་ཨོ་ནི་ཡན་མེ་གཊ་པིན་ན་ལེ། ཏེ་གུན་ན་ང་ཏང་མེད་ཁན་ཅོ་ཉན་ཅེས་ཟེར་ན་ཅི་ཟེར་ན་ཚན་རིག་སི་ཐབས་ཡོད་དེ་ནོག། མ་གར་ཚང་མ་སང་ཁག་ཅན་པོ་ཏེ་ཡོད་ཅེས་འདུག་གི་བདེན་པ་ང་ཏང་ཨེས་ཨ་ཊིམ་ཅོས་ཏེ་ཏེ་ནེ་ང་ཏང་ཊར་གེཊ་ཨོ་རི་ཡེན་ཊེཌ་ཅིག་ཁུར་ཏེ་ཏེ་ནེ་བིལ་ཀུལ་ང་ཏང་ཅི་ཚང་མ་ཅོས་བཏང་ན་ངའི་བསམ་པ་ཨི་བུ་ཚིག་གུན་ཅའེ་ང་ཏང་པེན་ཟེ་ཨིན་ཅའེ་ང་ཏང་ཀོཌ་ལིང་མོད་ཨིན་ཅའེ་ང་ཏང་ཨོ་ནི་ཡན་མེ་གཊ་ཨིན་ཀ་ཟུག་ཞིག་ན་ང་ཏང་ཨི་མེད་ཁན་ཅོ་ཉན་ནོག་བསམ་མ་ལ་ངེ་ར། ཡ་ལེ་ཡང་དྲི་བ་ཡོད་ད་ལེ། ཡ་ཀ་ལེ་ཅི་ཅིག་ཡང་ཀ་ལེ་དྲི་བ་ཅི་ཅིག་ཡོད་ཀ་ལེ་ཇུ་ལེ། ཀ་ལེ་ང་ཏང་ཡ་ལེ་ཨི་ཇེ་སེ་ཀི་ཨི་བུ་ཚིག་གུན་ལ་ཀའོ་ཡུ་རིན་ཡ་ཕིར་ནིམ་སི་པྲེ་བཏང་སྟེ་ཀོན་ཊྲོལ་ཆ་ཅེས་སི་ཅན་སི་ནོག་ལེ། ཧེ་ལོ། ཧེ་ལོ། ཡ་ཚོར་ར་ནོ་ནོ་ཀ་ས། ཡ་ཀའོ་ཡུ་རིན་ཡ་ཕིར་ནིམ་སི་པྲེ་བཏང་སྟེ་ཀོན་ཊྲོལ་ཆ་ཅེས་སི་པྲོ་བེ་བི་ལི་ཊི་ཡོད་ཀྱག་ག་ལེ། ཀ་བུ་ཙི་ཀུན་ང་ཏང་ཌེ་ལི་ཀེཊ་ཡོད་ཡ་ལེ། ཏེ་གུན་ན་ང་ཏང་སྐབས་མང་ཡོད་དོ་ནོག། ཁ་སི་ཐོར་པེ་ང་ཏང་ཞུ་ན་པེན་ཛེ་ནོག། ང་ཏང་ཨེ་ཕིཌ་སི་ནོག་ཡ་ལེ། ཨེ་ཕིཌ་པོ་ང་ཡི་ཀ་ནིམ་ང་ཏང་སི་པྲེ་ཅོས་ཏེ་ང་ཡི་སྟགས་པིན། ཨེ་ཕིཌ་ཀུན་མ་ལ་མོ་ཅོས་ཏེ་ང་ཏང་ཀོན་ཊྲོལ་ཆ་རུག་ཡ་ལེ། ཅི་ཟེར་ན་ཏེ་གུན་མ་ཌེ་ལི་ཀེཊ་ཨིན་ནོག། ང་ཏང་ཏེ་ནི་བོ་ཌི་སའིཛ་པོ་མ་ཆུང་སོང་པ་སང་ཏེ་བུ་ཙི་ཀུན་ང་ཏང་ཅན་སེས་ཨིན་ནོག་ཡ་ལེ། ནིམ་ཨོའིལ་ཏང་ང་ཡི་ཀ་སྟགས་པིན་བཊ། ཀའོ་ཡུ་རིན་ཏེ་ཟུག་ང་ཡ་མ་སྟགས་པིན། ཨིན་ནའང་མི་མང་པོ་ཡོད་དོ། ཨིན་ནའང་ང་རང་ཕྱོགས་སེ་ཡུ་ང་ཡི་མ་ནེ་སི་པྲེ་མ་ཅོས་པིན། ཨིན་ནའང་ནིམ་པོ་ང་ཡི་ནམ་ས་ན་ང་ཡི་གྲིན་ཧའུས་ན་ཨིན་ནོག། ཏེ་ང་ཡི་ནམ་ས་ན་ང་ཡི་སི་པྲེ་ཅོ་ཡ་ལེ། སྤེར་ན་ང་ཡི་སོ་ན་ས་ནོག། ང་ཡི་ཀ་ལག་བག་ལག་བག་ང་ཡི་པུ་ར་ཨོར་གེ་ནིག་ང་ཡི་ཅོ་ཡ་ནོག། ཏེ་ཧི་སབ་ང་ཏང་ཁ་སི་ཐོར་པེ་ལ་དྭགས་སི་ན་ང་ཏང་གཟིགས་ཏོ་པེན་ཛེ་ང་ཏང་མ་སྐ་ལས་མང་པོ་འདུག། ཏེ་བ་ནིམ་གུན་མ་ལྡེ་མོ་ང་ཏང་ལས་ཅོ་རུག་ཡ། ཀ་ས། ཨིན་ནའང་བུ་ཙིག་ཚང་མའི་ཕི་ང་ཏང་ནིམ་ནང་ཨི་ཀའོ་ཡུ་རིན་ལས་ཅོ་ནོག་ཟེར་ན་ཏོ་ཤ་ཡད་ས་ཞིག་ཌའུཊ་ཨིན་ནོག། ཏེ་ནེ་གཉིས་པ་ཨི་ང་ཏང་ཨོར་གེ་ནིག་ང་ཏང་ཨི་ཀོན་ཊྲོལ་མེ་ཇར་པོ་མང་ཆེ་བོ་ཨ་གར་པོ་པུ་ལེ་ཤན་ཉུང་ཡོད་ན་ང་ལ་ལས་ཅོས་ཏེ་ཅི་ཟེར། པོ་པུ་ལེ་ཤན་པོ་ཁ་ཨའུཊ་བྲེག་ཆ་ཆ་ཏེ་ནེ་ཨི་གུན་ན་ང་ཏང་མ་ནེ་ཁ་ལོ་མ་ཡོང་ཅེས། ཏེ་ས་བ་ཨི་གུན་ལས་ཅོས་ཏེ་ནོག། བཊ་མ་ཨི་ནི་ཤལ་སི་ཊེཇ་ཀ་ང་ཏང་སི་པྲེ་ཅོ་ཅེས། ཏེ་ནེ་བུ་ཙིག་ཚང་མའི་ཀ་སྤེར་ན་ང་ཏང་ནིམ་ཨོའིལ་བཏང་སྟེ་ང་ཏང་ཀོཌ་ལིང་མོད་ང་ཏང་མེད་ཁན་ཅོ་ཨིན་ཟེར་ན་ཤ་ཡད་དཀགས་པོ་ལོ་མ་ནེ་དཀགས་པོ་ཐོང་དུག་མ་ཉན་ཅེས་མ་ནོག་ཡ་ལེ། མ་གར་ང་ཏང་ཨེ་ཕིཌ་སོགས་སུ་ང་ཏང་མེད་ཁན་ཅོ་ཨིན་ཟེར་ན་ཤ་ཡད་ང་ཏང་ནིམ་ཨོའིལ་གུན་ང་ཏང་སི་པྲེ་ཅོས་ཏེ་ང་ཏང་ཡུ་ང་ཏང་ཉན་ཅེས་སོགས་ཤེས་ཀ་ས་ནོག། ཀ་ལེ་ང་ཏང་ཨི་ཌའི་ཝར་སི་ཕའི་ཅོ་ཨིན་ཟེར་ནའང་ཅང་པྲོ་བེ་བི་ལི་ཊི་མི་ཆ་ལེ་ཙིག་ཤིག། ཅི་སེ་སྐོར་ལ་ནོ་ནོ་ཀྲོབ། མ་ནེ་ཀ་ལེ་དག་ས་ང་ཏང་ཨི་ཊྲིས་སུ་ནི་ནོག་ཡ་ལེ། ཇེ་སེ་ཀི་ང་ཏང་ད་ཌིའོ་ཀ་ལེ་ད་ཅི་ཡ་ཅེ་ལེ་ཨན་སར་ས་ལེ། ཐེང་ཀིའུ་ལེ། འགྲིག་འགྲིག། ཐེང་ཀིའུ་ལེ། ཐེང་ཀིའུ་སོ་མཆ་ལེ། ཇུ་ལེ། ཇུ་ལེ། ཡ་ལེ་ཡང་དྲི་བ། ཨི་ཅེཊ་བོགས། ཡ་ལེ། ཀ་བཀྲ་ཤིས་ལེ་ཅི་ཏོང་། མ་མ་ཏིས་ཏིས་ཏིས། ཇུ་ལེ་ཀ་བཀྲ་ཤིས་ལེ། ངའི་མིང་རིག་འཛིན་ཚེ་རིང་ཨིན་ཡ་ལེ། ཀ་ལེ་ཏེ་ནེ་ཨི་པེསཊ་པོ་ཧ་ལ་ལེ་ང་ཏང་ཡེ་ལོ་ཊེལ་མོད་པོ་པེསཊ་སོ་མ་ཞིག་ཨིན་ནོག་ཧ་ལ་ལེ། ཨིན་ཊྲོ་ཌིའུས་གང་ཞིག་ནེ་སོང་སྟེ་ཨིན་ནོག་ལེ། ཏུག་ཞིག་ཊྲན་སི་ཕར་སོང་སྟེ་ན་ཡ་ཀོག་ཞིག་སོང་སྟེ་ནོག་ལེ། ཏེ་ཀ་ང་ཏང་ཡང་ཀོག་རེ་གུ་ལེ་ཤན་ཞིག་ཁྱོང་དགོས་ཤེས་ནོག་ལེ། ཕིའུ་ཅར་ན་ང་ཏང་ཨི་ཙོགས་ཤིག་པེསཊ་པོ་ཀོན་ཊྲོལ་ཅོ་ལེ། ད་ཡུ་ང་ཏང་ཟ་ཞིག་ཟེར་ཅེས་དཀགས་པོ་ནོག་ནོ་ཡ་ལེ། ཀ་ནེ་ཨེག་ཛེག་ལི་ཡོང་ཟེར་ན། ཨི་མེ་ན་སྤེ་ར་ཙུགས་ཤིག་འདུག་གི་ཁ་སི་ཐོར་པེ་ཡུ་ད་ཅི་ང་ཏང་སར་ཝེ་ཧི་སབ་ང་ཏང་པ་ཏང་ཡུ་གུར་གུར་དོ་ནེ་ཡོངས་ཏེ་ནོག་ཡ་ལེ། གུར་གུར་དོ་ནེ་གུར་གུར་དོ་ཀ་ནེ་ཡོངས་པིན་ཟེར་ཁན་པོ་ཏེ་ང་ཡང་རྒྱུས་མེད་ཡ་ལེ། ཏེ་ནེ་གུར་གུར་དོ་ནེ་ཀུ་ལེ་ཀུ་ལེ་ཀུ་ལེ་ང་ཏང་ལེ་སའིཌ་ལ་ཁོ་ང་ཏང་ཡོང་ཅེས་ང་ཏང་འགོ་ཟུགས་སོང་། ཏེའོ་ཉམ་པོ་ཉམ་པོ་པེ་2016་གུན་ན་ང་ཡ་མ་མང་པོ་ང་ཡ་ཊྲེ་ཝལ་ཅོས་པིན། ཧ་ནུ་ཨ་མ་ནེ་བར་བར་ང་ཡ་ལེབ་ཨིན་དོ་པིན། ཏེ་ཟ་ནེ་ང་ཏང་མི་མང་པོ་ཨ་སྤེ་ར་ད་ཅི་ན་ཏེ་ཟུག་ཅུ་རུ་ཀི་དག་ས་སང་ལོ་50ཞིག་སྔུན་ལ་ཨི་བུ་ཙིག་ཨིན་ན་བུ་ཙིག་ཙོགས་ཤིག་ཡོང་ཟེར་དུག་ཉེ་ར་ཁོང་ཨེ། ཏེ་ཟ་ནེ་མ་ནེ་ཨི་ཙོགས་མ་སོ། ཁོང་ཏོ་མ་ཧྲན་ཏེ་ང་ཏང་སྐྱོན་རྒྱབ་དུག་ཟེར། ཧོ་སག་ཏ་ཧེ་ཀི་ཨི་བུ་ཙིག་ཏེ་ནེ་ཨའུཊ་བྲེག་ཆ་ཆ་ཏེ་ནེ་ཡུ་ཁོ་གྲངས་ཀ་མང་པོ་ན་སོང་པ་སང་ཏེ་ཧི་སབ་ང་ཏང་བིལ་ཀུལ་ང་ཏང་ཨི་བེ་ནོཊ་མང་པོ་ཞིག་སྐྱལ་ཏེ་འགྲོ་ས་མ་རག། ཏེ་མ་ནེ་ང་རང་བསམ་ཚུལ་ལ་པད་མེད་ཁན་ཅིག་པད་སོ་མ་ཅིག་ཡང་ཧོ་སག་ཏ་ཧེ་ཀི་ཨིན་ནའང་ཨིན་འགྲོ། ཡང་ན་ཨི་བེ་གྲངས་ཀ་མ་ཉུང་ཡོད་ཅོག་ང་ཏང་ཨི་བེ་ཀ་ང་ཏང་བསམ་ལེགས་མ་ནེ་མ་ཏང་ཨིན་འགྲོ། ཏེ་ཧི་སབ་ང་ཏང་ཡུ་ཟེར་ཅེས་དཀགས་པོ་ནོག་མ་གར་ཡུ་ཏན་ཏན་ཨིན་འགྲོ་ཡུ་གུར་གུར་དོ་ནེ་ང་ཏང་སི་ཊཱཊ་སོང་། ཡ་ཀ་ལེ་ཇུ་ལེ། ཡང་དྲི་བ་ཅིག་ཅིག་རག་ཀ་ལེ་ཇུ་ལེ། ཡ། ཀ་ས། ཡ་ཀ་ལེ་ཨི་ཀ་ནེ་ཅུ་རལ་ཨེ་ནི་མི་ཞིག་ཙོགས་ཤིག་ཡང་ཨིན་ཊྲོ་ཌིའུས་ཅོ་ཉན་ཅེས་མེད་ཀྱག་ལེ་ང་ཏང་ལེ། དཀགས་པོ་ནོག་ནོ་ཚང་མའི་སང་གོ་མ་ད་ཡ་ལེ་ནེ་ཅུ་རལ་ང་ཏང་ཨེ་ནི་མི་དག་ས་ཨི་ཚང་མ་སྤེ་ར་མང་པོ་ Excuse me, sir ལེ། Excuse me, sir ལེ། Excuse me, sir ལེ། ང་ཟེར་ན་དེ་སར་ལེ། With your permission, please. बिल्कुल, बिल्कुल। ནེ་ཅུ་རལ་ཨེ་ནི་མི་དག་ས་ངས་སྤེ་ར་བཏང་ཡོད་དེ་ནོག་པ་ནོ་ནོ། NPV ཟེར་ན་ཝའི་རས་ཤིག་ནོག་ཡ། ཏེ་བོ་ཁོ་རང་ནེ་ཅུ་རལ་ཨེ་ནི་མི་སོང་སྟེ་ནོག། ཆ་ན་हमें इस बात को ज़हन में रखते हुए स्प्रे करना चाहिए कि ང་ཏང་ཏེ་ཀ་ནེ་ཅུ་རལ་ཨེ་ནི་མི་སི་ཀ་ཕརག་མི་ཆ་ཟེར། वैसे तो नेचुरल एनिमी མང་པོ་ཡོང་ནོག་ཡ། བུ་ཙིག་के बहुत सारे होते हैं, लेकिन ང་ཏང་हमारे यहाँ पे जैसे མང་པོ་མ་མཐོང་ནོག་ནོ་ཡ། बाकी जो NPV ཟེར་ཁན་བོ་ནེ་ཅུ་རལ་ཨེ་ནི་མི་ཨིན། པྲེ་ཛེན་ཊེ་ཤན་ཐོང་དུ་ནོག་ད་ཁོ་པ་དུ་སེ་ཊའིམ་པཱས་སོང་ཏང་། ཨོ་ད་ང་ཏང་ཡུལ་ལ་ང་ཡ་ཡུལ་ལ་ཁ་སྐར་ཀར་གིལ་སའིཌ་མེ་ང་ཨོ་ཏེ་ NPV ཇ་སྟེ་ཁ་ཏུམ་ཆ་ཏོང་དག་ས་མ་ན་མེད་ཁན་སོང་ཏེ་ནོག་ཡ། དག་ས་ is lockdown maybe མེ་ནེ་ཧབ་ཏ་ཅིག་ནང་ལ་སར་ཝེ་ཅོས་པིན་ཨི་ཡོད་ཁན་ཡུལ་ལ་བ་ཊ་ལི་ག་གར་པོ་ནུན་ཟེར་ཁན་ནུན་ལ་པུ་ར་མ་ལ་ཨ་ཟུག་གོ་97% ཅིག་ཙོགས་ཤིག་བོ་ཀོན་ཊྲོལ་བིལ་ཀུལ་ནི་ཧེ་ལེ་ནོ་ནོ་ལེ། Doctor Vikas, I'm sorry, हम लद्दाख में बात कर रहे हैं। ཧ་ནོ་ནོ། ངས་དེ་ཕི་ཡ་དང་ཤ་ར་ཅི་ན་དེ་ནི་ཟུ་མོ་ཡིན་ན་འདྲ་ང་ཏང་ཨ་ཟུག་ཚིག་ཡོང་ཅེས་ང་ཏང་སྐབས་སུ་མ་མང་པོ་ང་ཏང་ཆ་ས། མ་གར་ཨི་ཀེ་མི་ཀལ་ཕར་ཊི་ལའི་ཟར་རེ་ཌའི་རེཀ་ཡིན་ན་ཟེར་ཁན་བོ་དེ་བོ་ང་བདེན་པ། ངེད་ཀྱིས་ཞུས་ག་ལེ་ངེད་ཅིག་ཟེར་ཆོག་ངེད་ཀྱིས་ཡུ་ཞུས་པིན་ཟེར་ན་ཡ་ལེ། ཅི་བས་ཟེར་ན་ཨི་ག་མང་པོ་ཞིག་མང་ཆེ་ཡང་ཆོས་པ་ན་ད་ལྕང་མའི་ལོ་མ་ཙོགས་སེ་ད་དེ་ན་ད་ཀའོ་ཡི་ཌང་གུན་ཡུ་རིན་གུན་ད་ཡུས་ཆོག་པ་ལེ་མང་ཆེ། ཇེ་སེ་ཀི་ལོ་མ་གུན་ཏེ་གུན་འབུལ་ཁན་གུན་མང་པོ་ཞིག་བཏབ་འདུག་པ་ལེ། དེ་ནས་ཏེ་ག་ཅི་ཟེར་ཇང་གལ་གུན་ནི་ཕར་ཊལ་སོའིལ་གུན་ཁྱོངས་ཏེ་ཏེ་ག་མིགས་ཅོས་ཏེ། དེ་ཏེ་ན་བཏབ་ན་ཏེ་ག་ཏེ་ཟུག་ཞིག་ང་ཝེ་ཇི་ཊེ་བལ་ཡིན་འགྲོ་ཅི་ཡིན་འགྲོ་ཕུ་རུཊ་ཡིན་འགྲོ་ཅི་ཡིན་འགྲོ་ཨ་ལེ། ཨེ་པལ་ཡིན་འགྲོ་ཅི་ཡིན་འགྲོ། ཏེ་ཟུག་ཞིག་འབུ་ལྟ་བ་མ་མཐོང་ཡ་ལེ། ཏེ་ཟུག་ཞིག་མ་ནེ། ནོར་མ་ལི་ཏེ་ཟུག་ཞིག་ཡོད་ནོག་ཡ་ནོ་ནོ། ཅི་ཡ་ཟེར་ན་དག་ས་ང་ཏང་ཏེའོ་གཟིགས་དགོས། ང་ཏང་ཀེ་མི་ཀལ་ཕར་ཊི་ལའི་ཟར་ནང་ང་ཏང་ཨོར་གེ་ནིག་ཡུས་ཅོ་ཅེས་ཟེར་ན་ཁྱད་གཙོ་བོ་ང་ཏང་ཏེའོ་ནོག། དག་ས་ང་ཏང་ཀེ་མི་ཀལ་ཕར་ཊི་ལའི་ཟར་ནམ་ཏང་ཅེ་ན་ང་ཏང་མང་ཆེ་ང་ཏང་ཡུ་རི་ཡ་ཟེར་མི་ན་ང་ཏང་མུ་ཏིག་གི་ཨ་ཟུག་ལུད་ཡོད་མི་ན་ང་ཏང་ཏེའོ་ཏང་སྟེ་ནོག་ཡ་ལེ། ཏེ་བས་ན་ང་ཏང་སིརཕ་ནའི་ཊྲོ་ཇན་མ་ནེ་ཡོད་མ་ནོག་ཡ་ལེ། ཨ་གར་ང་ཏང་སྟོན་ཐོག་ཅིག་འོ་སྡོམ་ཡི་ས་བ་ལྟ་ན་ཧ་ལམ་ང་ཏང་སྟོན་ཐོག་ཅིག་སྟོབས་ཙོགས་པོ་15ཅིག་གོས་ས་ནོག། མ་གར་ང་ཏང་ཡུ་རི་ཡ་ཅིག་པོ་ད་ནའི་ཊྲོ་ཇན་མ་ཏང་ཅིག་ན་ང་ཏང་བུ་ཚིག་ཁོ་ང་ཏང་སྟོབས་ཅིག་ཅིག་མ་ནེ་མ་ཏང་ནོག་ག་ལེ། ལི་ཊ་རེ་ཅར་ན་ཡུ་མ་ག་ལ་ཅོས་ཏེ་ཌོ་ཀུ་མེནཊ་ཅོས་ཏེ་ཀྱག་ད་སྟོན་ཐོག་པེ་ན་ང་ཏང་སིརཕ་ནའི་ཊྲོ་ཇན་ཅིག་པོ་ཏང་ཆ་བ་ཀི་ང་ཏང་ལུད་མ་ཏང་ན་ཏེ་བས་ན་ཏང་ཏང་ང་ཏང་ཟུ་མོ་མང་ཡོད་ནོག། བུ་ཚིག་པོ་མང་པོ་ནོག། ཁ་སྟོར་པེ་ང་ཏང་ཨེ་ཕིཌས་མ་མང་པོ་ནོག་ག་ལེ། ཏེ་བས་ཨ་གར་ང་ཏང་ཀེ་མི་ཀལ་ཕར་ཊི་ལའི་ཟར་ན་ཡུ་རི་ཡ་ཅིག་པོ་ཏང་སྟེ་ང་ཏང་ཨའོ་མ་ཏང་ན་ཏེའོ་ཏང་ཏང་ང་ཏང་ཡོད་དེ་ནོག་ལེ། ལི་ཊ་རེ་ཅར་ན་ཡུ་རི་པོརཊ་ཡོད་དེ་ནོག་ལེ། ཨ་གར་ང་ཏང་ཨོར་གེ་ནིག་པད་མ་ནེ་མ་བཀོལ་ན་སིརཕ་ཡུ་རི་ཡ་ཅིག་པོ་ཏང་ན་ང་ཏང་བུ་ཚིག་མང་པོ་ཡོད་ནོག། ཏེའོ་ཏང་ཏང་རེད་ཨ་ས། Anurag sir, I'm sorry, we are talking in Ladakhi. I'm sorry, we are talking in Ladakhi. ཡ་ལེ་ཡང་དྲི་བ་ཡོད་ད་ལེ། Yeah, I am not audible. Ha, yeah, I can hear you now, sir. Yeah. Yeah. Dear Doctor Stobdan, where is the availability of the organic matter in the Ladakh? No, you are considering it as a organic state, and where is the availability? I think like the organic part we can discuss some other day. Okay, okay, because, no problem, no problem. Yeah, we can discuss some other day because Tashi Sahab has asked me to like make a like have a talk on organic farming. So that time we can have a detailed discussion actually where all the we can get the organic manures. Yes. Yeah, even I can give you some input to your organic farming. That will be better. Sure, sir. Right, sir. Sure, sir. Okay. Sir, sir. Thank you, sir. ཡ་ལེ་ཡང་དྲི་བ་ཡོད་ད་ལེ། ཀ་ལེ་ཇུ་ལེ། ཡ་ཇུ་ལེ་ནོ་ནོ། ཀ་ལེ་ངའི་མིང་བསྟན་འཛིན་དོན་གྲུབ་ཡིན་ད། ཀ་ལེ། ཡ་བསྟན་འཛིན་ལེ། ངའི་ཀོ་ཤན་ཅིག་ཡོད་ད་ཀ་ལེ། ཀ་ན་མེ་ནེཇ་མེནཊ་སི་ཊྲེ་ཊེ་ཇི་ན་ལར་ཝལ་སི་ཊེཇ་ནང་ཧའི་བར་ནེ་ཤན་སི་ཊེཇ་གཉིས་ཀ་འདུག་པ་ཡ་ལེ། ཨོ་ཀ་ས་ཡིན་ན་བིལ་ཀུལ། ཀ་ན་ཧའི་བར་ནེ་ཤན་སི་ཊེཇ་ཀ་ཨི་ཕེག་ཊིབ་ཆ་ཅེས་མ་ནོག་ལེ། ཀ་ན་ང་ཏི་ལའིཀ་ཀ་པོ་ཤན་བོ་མོར་ལི་ཁོ་གུན་ནེ་ཧའི་བར་ནེ་ཊེཌ་ཅོས་ཏེ་ཏེ་གུན་ཌའི་རེཀ་ལི་རི་མུབ་ཅོ་ན་པེསཊ་ཀོན་ཊྲོལ་བོ་ད་པེསཊ་ཨ་མའུནཊ་བོ་རི་ཌིའུས་ཅོ་ན་ཉན་ཏེ་ནོག་པ་ལེ། ཡིན་ནོག་བིལ་ཀུལ་ནོ་ནོ། ང་ཏང་སི་ཊྲེ་ཊེ་ཇི་ནམ་སང་ཁྱོ་ཅེ་ན་ཨིན་ཊི་གྲེ་ཊེཌ་ང་ཏང་ཅོ་ན་ཨིན་ཊི་གྲེ་ཊེཌ་ན་ང་ཏང་ཨེ་པྲོཆ་ཅིག་ཅིག་ང་ཏང་ཏེ་བ་བ་རོ་ས་མ་ཅོ་ང་ཏང་ཇ་ཁ་ཅིག་ནེ་ང་ཏང་ཨེ་ཊེག་ཅོ་གོ་ཤེས་པོ་མ་ཁག་ཅན་ཆ་ར་ལེ། ཅི་ཟེར་ན་ཨ་གར་ང་ཏང་ཨིན་ན་མན་པད་མ་ནེ་མ་ཏང་ང་ཏང་སིམ་པལ་ང་ཏང་ཨི་ཚངས་པོ་ང་ཏང་མེད་ཁན་ཅོ་ཨིན་བསམ་ན་ཚང་མའི་ས་ང་ཏང་སྐལ་ལ་སྟོད་དུ་ད་ཅི་ང་ཏང་ནོ་ནོ་ཡང་ཡོད་ར་ཀི་ ཅི་ན་ཐང་གུན་ན་ཟུག་ཡུ་ཚང་པོ་མ་ནེ་ང་ཏང་ཡུལ་ལ་གུ་རེ་ཀ་ཅོས་པ་ཨ་ཀ་ང་ཏང་ཉོབ་ཤེས་སེ་མ་ནེ་ཅང་ཡོད་མེད་དེ་ནོག་ཡ་ལེ། ཏེ་ཚང་པོ་ང་ཏང་ཌིས་ཊྲོའི་ཅོ་མ་ནེ་ཉན་ཅེས་མ་ནོག། ཀུ་ཤུ་ཅུ་ལེ་ནང་ན་ང་ཏང་དག་ས་ང་ཏང་གཟིགས་ཏེ་འགྲོ་ང་ཏང་ཀུ་ཤུ་ཅུ་ལེ་ན་སྡོང་པོ་ཚང་མ་ལག་པ་ང་ཏང་ཊེ་ནིང་པྲུ་ནིང་ཅོས་མ་རིང་མོ་སོང་ཅོང་ད་ལེ། ཏེ་ས་བ་ང་ཏང་ཏེ་ཚང་མའི་ཀ་ང་ཏང་ཉོབ་ཤེས་པོ་མ་ ཨེ་ཇེནཊ་ཡུས་ཅོས་ཏེ་ནོག་ལེ། ཀ་ས། བའོ་ཀོན་ཊྲོལ་ཨེ་ཇེནཊ་ལེ། ཡུ་བའོ་ཀོན་ཊྲོལ་ན་ལི་ཊ་རེ་ཅར་ན་དུག་ཡ་ལེ། བི་ཊི་ཀེ་ཡོད་ཀྱག། བེ་སི་ལས་ཐུ་རིན་ཇེན་སིས་ཟེར་ནོག་པ་ན་བི་ཊི་ཟེར་མེད་ལེ། བི་ཊི་ང་ཏང་ཨི་ཙོགས་བུ་ཙི་གི་ན་ལཱསྚ་ཅོ་ནོག་ཡ་ལེ། མ་གར་པོ་ལམ་བོ་ཏེའུ་ཆ་རུ་ཀི་ང་ཏི་ལ་དྭགས་སི་ན་ཨི་བི་ཊི་བོ་ཊ་ཊ་ཊྲསྚ་ཊི་ཟ་ཞིག་ཁྱོངས་ཀྱག་ཡ་ལེ། ཏེ་ནེ་ཊ་ཊ་ཊྲསྚ་ཊི་ཟ་ཞིག་ཁྱོངས་ཏེ་ནོག། ཏེ་བོ་བདེན་པ་ཙམ་ཞིག་ཁྲངས་པོ་ལུས་ཟེར་ན་ཅི་ཟེར་ན་ཁཱས་ཏོར་པེ་ཨི་བུ་ཙི་པོ་དུག་ཟེར་ཏེ་གོ་མ་ང་ཡ་སི་ཏག་མ་ཅིག་གང་ཨི་ཙོགས་ཟ་ཞིག་ཡོད། ཀ་ནེ་སྤེ་ར་དུག་ག་ལེ། ཏེ་ས་ཅིག་གི་ཕི་ཡ་ང་ཏང་ཨི་བི་ཊི་ཡུ་ང་ཏང་སྤེ་ར་ཅོས་ཏེ་ནོག་ག་ལེ། ད་ཨི་བེ་ཇས་ཏེ་ཙམ་ཞིག་ཀོན་ཊྲོལ་སོང་། ཨི་བེ་ཇས་ང་ཏང་ཨོར་ཅར་སེ་ནི་ཊེ་ཤན་བེ་ཇས་ཏེ་ཀོན་ཊྲོལ་སོང་། ཏེ་ང་ཡ་བདེན་པ་ཏན་ཏན་ང་ཡ་རྒྱུས་མེད་ཡ་ལེ། ཨ་དར་ཝའིས་ཨི་ཙོགས་ང་ཏང་བུ་ཙི་གི་ན་བི་ཊི་ཀེ་ང་ཏང་ཨི་ན་ལཱསྚ་ཅོ་ནོག། བི་ཊི་ཀེ་བེ་སི་ལས་ཐུ་རིན་ཇེན་སིས་ཀུ་སི་ཀ་ཡོ་ང་ཏང་ཨི་ན་ལཱསྚ་ཅོ་ནོག། སར་ལེ། བེ་སི་ལས་ཐུ་རིན་ཇེན་སིས་སི་ཨི་ཟུག་ཨི་ཕེཀྚ་ཅིག་ཅིག་ཁོའི་ཝ་ཊར་ཨེབ་ཛོརབ་ཤན་བོ་མ་མང་པོ་ཞིག་ཡོད་ཀྱག་ཟེར་ནོག་པ་ལ་ལེ། ཧེ་ལོ། ཧ་ལེ། ཧེ་ལོ། བི་ཊི་བི་ཊི་བི་ཊི། ཧེ་ལོ། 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 སར་ལེ། བི་ཊིས་ཀ་ལེ་དོ་ཨི་ཟུག་ཝའི་རས་པེ་ཨི་ཟུག་ཇ་སེ་ཨི་ཟུག་ཅི་ཟེར་ཅན་ཝ་ཊར་ཨེབ་ཛོརབ་ཤན་བོ་མང་པོ་ཆ་ཅུག་ནོག་ཟེར་དུག་པ་ལ་ལེ། པླཱནཊ་སུན། ཏེའོ་རྒྱུས་ཤིག་མེད་དོ་ནོ་ང་ཏེ་བི་ཊི་ཀེ་ཨ་ཟུག་གི་ཝ་ཊར་ཨེབ་ཛོརབ་ཤན་མ་ཏེའོ་ང་པད་རྒྱུས་མེད་བདེན་པ་རྒྱུས་མེད་ང་ཡོ། ཡོ་ངའི་པི་ཨེཆ་ཌི་ཕི་ཡ་ངའི་ཊོ་པིག་ངའི་བི་ཊི་ཀ་ཡོད་པིན། ངའི་པི་ཨེཆ་ཌི་ཊོ་པིག་པོ་ང་ཏེ་ལ་དྭགས་སི་ནང་ནེ་ང་ཏང་བི་ཊི་ཨའི་སོ་ལེཊ་ཅོས་ཏེ་ཏེ་ནེ་ཇིན་བི་ཊི་ཀེ་ཀྲའི་ཝན། ཀྲའི་ཝན། 18 ཟེར་ཁན་ནི་ཇིན་བོ་ང་ཨི་དང་མ་གར་བུ་ཙི་གི་ཨི་བེ་ཇས་ཏེ་ཆུ་ཨ་ཟུག་མང་ང་ཧོ་ཙོགས་ཟེར་ཁན་དག་ས་ཚུགས་པ་ངའི་ནོ་ལེཇ་ན་མ་ནི་མེད། འོ་དེ་ཡོད་པ་སང་ང་ཏི་ལ་དྭགས་ལ་ཙ་པིག་ཝ་ཊར་སི་ཀེར་སི་ཊི། མ་ནི་མ་ནི་མི་ནུག་ཡ་ལེ། ཀ་ས་ཀ་ས། ལེ་ཐེང་ཀིའུ་ཀ་ལེ། ང་ཏི་ལ་དྭགས་སི་ན་ཏེའོ་ཨིན་ཅེ་དུག་ནོ་ཅི་ཟེར་ན་ཡུ་སུའང་མ་ནི་ཀྲི་ཊི་ཀལ་ལི་སུའང་ང་ཏང་ཡུ་མ་ལྟ་ནོག་ཡ། ཨི་ཙོགས་ཅི་ཟེར་ན་ཅིག་ད་ང་ཏི་ལ་དྭགས་པོ་རང་ཏེ་ཟུག་ཆེན་མེད་སོང་པ་སང་རྒྱ་གར་ན་ཙམ་ཞིག་ང་ཏང་ཧོས་དོ་མེད་ཏེའོ་ང་ཏི་ལ་དྭགས་ན་ཉམ་པོ་ཨེག་དམ་ང་ཏང་ཨེབ་ལའི་ཅོ་མ་ཉན་ན་ནོག་ལེ། ཏེ་ས་བ་དག་ས་like to the best of my knowledge སུའང་ཨི་ཀ་བི་ཊི་ཀ་དག་ས་ཚུགས་པ་མ་ནི་ལས་མ་ནི་མ་ཅོ། ཁོང་ཊ་ཊ་ཊྲསྚ་ཟ་ཞིག་ཁྱོངས་ཀྱག་སྤེ་ར་ཅོས་ཀྱག་བཊ་ཏེ་བོ་བདེན་པ་ཙམ་ཞིག་ཨི་ཕེཀ་ཊིབ་དུག་ག་མི་ནུག་ཟེར་ཁན་བོ་ཏེ་བོ་ཤ་ཡད་སུའང་རྒྱུས་མེད་འགྲོ་ངའི་བསམ་པ། ཀ་ས། འོ་ལེ། ཐེང་ཀིའུ། བཀྲ་ཤིས་ས་བེ་ལོ་ཡང་ང་ཏང་ལོག་ཨིན་མཛད་དོ། ཡང་དྲི་བ་ཡོད་ན་ནི་ལོག་ཨིན་མཛད་ཡ་ལེ། ཏེ་མ་ནི་ཨ་ཟུག་ད་རུང་མི་ནིཊ་ 3 ཅིག་དུག། ཏེ་ནེ་དྲི་བ་མེད་ན་ཏེ་ནེ་ཨིན་ནེ་ཀ་བན་ཅོས་ཏང་ན། Doctor Vikas, I'm sorry. བཀྲ་ཤིས་སབ་ད་ཤ་ཡད་དྲི་བ་ཡོད་ཏིག་མི་ནུག་ཡ་ལེ། དྲི་བ་མེད་ན་ཏེ་ནེ་ཨ་ཟུག་ཅོས་ཏང་ནང་ཝའིནཌ་ཨབ་ཅོས་ཏང་ནང་། ཡ་ཡ་ཁྲིག་རག་ལེ་ཁྲིག་རག། ཏེ་ནེ་ཌོག་ཊར་སྟོབས་ལྡན་ཚེ་རིང་སྟོབས་ལྡན་ལེ་ཏེ་ནེ་ཨི་ཀ་སྐྱོད་དེ་དེ་རིང་མ་བདེ་མོ་མོལ་ལ་མཛད། ཏེ་ནེ་ཀ་ཟུག་ང་ཏང་ཨིན་སེཀ་ང་ཏང་ཀོན་ཊྲོལ་མཛད། ཏེ་ནེ་ཨི་ཀ་སྐྱོད་དེ་ཡོད་ཁན་ཚང་མ་ལ་མ་ཐུགས་རྗེ་ཆེ། ཏེ་ནེ་ཉེ་ཞ་ DRDO མན་པ་ཡང་ཌི་པཱརཊ་མེནཊ་སུ་ཞིག་ང་ཨི་གུ་ན་ཨི་ཟ་ནེ་ཕྱག་ལས་མཛད་དེ་ཏེ་ནེ་ཁོང་ཚང་མ་ལ་ངའི་ཕྱོགས་ནེ་མ་ཐུགས་རྗེ་ཆེ་ཞུ་ཨིན། ཏེ་ན་ཙོགས་ལ་ཨི་ཙོགས་ཡང་ང་ཏང་ཡང་སྟིང་ཞི་ནང་ཨི་ཙོགས་ང་ཏང་ཨི་ལེག་ཅར་སི་རིས་པོ་ང་ཏང་ཀོན་ཊི་ནིའུ་བོར་ཨིན། ཏེ་ནེ་སྟིང་མ་ཡང་ང་ཏང་ཊོ་པིག་སོ་མ་སོ་མ་རེ་ཁུར་ཏེ་ཡང་མཁས་པ་སོ་མ་སོ་མ་ཁུར་ཏེ་ཉན་ན་ང་ཏང་ཧབ་ཏེ་ན་མ་ན་ཞིག་ཕོར་ཊ་ནའིཊ་ཙོགས་རེ་ང་ཏང་ཨི་ཙོགས་ལ་ཊོ་པིག་ཀ་ང་ཏང་ལ་དྭགས་སི་རི་ལེ་ཝེནཊ་ཡོད་དེ་ང་ཏང་ཡང་ང་ཏང་མཇལ་ལེན་ཁྲིག་མེ་ར་ལེ། ཀ་ས་ཚང་མ་ཐུགས་རྗེ་ཆེ་ལེ། བདེན་པ་ངས་མ་བསམ་གི་ཨི་ཟོ་ཅིག་དྲི་བ་ཡོང་ནོག་བསམ་མཁན་ཅིག་བདེན་པ་ཡ་སྙིང་ཐག་པ་ནས་ཐུགས་རྗེ་ཆེ། བདེན་པ་ང་ཏང་འོ་ན་ཙོགས་ང་ཏང་ཨོ་པན་ཌིས་ཀ་ཤན་ཅིག་ཆ་ན་བདེན་པ་ང་ཏང་ཡོང་ཅེས་ཆ་ནས་ལ་དྭགས་ཟེར་ན་བདེན་པ་མ་ཕན་ཐོགས་ཆགས་བསམ་ར། ཚང་མ་ཐུགས་རྗེ་ཆེ་ཇུ་ལེ། ཡ་ཇུ་ལེ། ཡ་ཇུ་ལེ། ཚང་མ་ལ་ཇུ་ལེ། ཡ་ཇུ་ལེ། ཌོག་ཊར་བི་ཀཱས་སར། Thank you, sir. Okay, thank you for joining. Nice, nice. Thanks, sir. Thanks. Welcome. ཡ་ཇུ།